ཚོགས་པ་ཡིན་ན་བཞུགས་ཏེ་ཡོད་མཁན་ནི་ཚོགས་མི་སྐྱ་སེར་ཕོ་མོ་རྒན་གཞོན་གསན་མཁན་ལྷན་རྒྱས་ཚང་མ་ལ་ཡ་ཇུ་ལེ་བཀྲ་ཤིས་བདེ་ལེགས་ཞུ་ཡིན། ད་དེ་རིང་ཉི་མ་དགུ་པ་བོ་ཞལ་ལྕེ་པོ་ལག་ལེན་སོ་བདུན་མའི་ནང་ནས་ང་དང་ད་ལག་ལེན་དྲུག་པ་བོ་ཧ། ཀ་བོ་བཤེས་གཉེན་བསྟེན་ཚུལ་ཟེར་ཏེ། ད་དགེ་བའི་བཤེས་གཉེན་ཟེར་མཁན་པོ་ང་དང་ཀ་ཟུག་གི་བསྟེན་དགོས་ས་ཟེར་ཏེ་སོང་ཧ་ལེ། ད་དགེ་བའི་བཤེས་གཉེན་བསྟེན་ཚུལ་ཟེར་མཁན་ནི་ནང་ད་དགེ་བའི་བཤེས་ང་དང་དགེ་རྒན་ཟེར་མཁན་པོའང་ཡིན་ན་ཡོད་ཀྱག། དེ་ནས་གྲོགས་བཟང་པོ། གྲོགས་བཟང་པོ་ཟེར་ན་ཆོས་གྲོགས་བཟང་པོ་ཧ་ལ། ད་དེ་གཉིས་ཀ་བོ་ད་བསྟེན་ཚུལ་ད་དེའུ་མཉམ་པོ་ཀ་ཟུག་ཞིག་གི་ཟུག་ཅོ་དགོས་ས་ཀྱག་ཟེར་མཁན་པོ་ནོག། ད་དེའུ་བསྟེན་ཚུལ་བོ། དེའང་དེ་ནས་ང་དང་སེམས་བསྐྱེད་སྐྱེ་བའི་རྒྱུ་ཟེར་མཁན་པོ་བདུན་བཤད་དེ་ནང་ནས་སེམས་བསྐྱེད་སྐྱེ་བའི་རྒྱུ་བོ་དང་པོ་ང་དང་ང་ལ་བུ་ཚ་ད་ཆ་ཚར་མཁན་པོ་ལྔ་ཡིན་ནོག་པ། དལ་འབྱོར་རྙེད་དཀའ་བ་བསམ་པ་ཟེར་མཁན་པོ་ཡུལ་ངན་སྤོང་བ་དང་དབེན་པ་བསྟེན་ཚུལ་མི་རྟག་པ་དྲན་པ། ཨེ་ནས་གྲོགས་ངན་པ་སྤང་བ་ཟེར་ཏེ། ད་དེ་རིང་དྲུག་པ་བོ་ཧ། བཤེས་གཉེན་བསྟེན་ཚུལ་ཟེར་ཏེ་དགེ་བའི་བཤེས་གཉེན་ཀ་ཟུག་གི་བསྟེན་དགོས་ས་ཟེར་མཁན་པོའི་སྐོར་ལ། དེ་ནས་ད་དགེ་བའི་བཤེས་གཉེན་བསྟེན་ཚུལ་པོ་ཙམ་ཞིག་ཁོ་རང་ཁག་ཅན་ཡིན་ཟེར་མཁན་པོ་ད་ཡོན་ཏན་ཐམས་ཅད་ཀྱི་འབྱུང་གནས་ཟེར་རིན་ཅིག་གི་ད་ཡོན་ཏན་ང་དང་ཨེ་ནས་ཀ་ཟུག་ཞིག་ནང་ད་དཔེར་ན་ཕྲུ་གུ་ཆུང་ཅིག་ག་ཐུགས་བསམ་སལ་ན། དེ་ནས་མ་ནས་ཁོ་རང་ཅང་ད་ཀ་ཁ་ཞིག་མ་ནས་མ་ཤེས་ས་མ་ནས་ཅང་གང་མ་ཤེས་སའི་དེ་ཟུག་དུས་སྐབས་ཅིག་ག་དེ་ནས་ང་དང་རང་རང་བླ་མ་ཞིག་ཐུག་སྟེ་ཊི་ཅར་དགེ་རྒན་ཞིག་ཐུག་སྟེ་དེ་ནས་ང་དང་ཀ་ནང་ཁ་ནང་དེ་ཟུག་ཞུས་ཏེ་ལབ་པ་ཀྱག། ད་དེ་ཀུན་ནས་དེ་ནས་ཕར་ལ་མ་ནས་ཁོ་རང་ཁག་ཅན་གྱུར་ཏེ་ཀྱག། མ་ཧྲན་ཏེ་ཁག་ཅན། ང་དང་སློབ་གྲྭ་གུན་ན་ལབ་མཁན་ནི་དགེ་རྒན་ཡིན་ནོག། ད་དེ་རེད་དེ་ད་དེ་སློབ་གྲྭ་གུན་ན་ལབ་མཁན་ནི་དགེ་རྒན་ད་ཨིང་ལིཤ་ལབ་མཁན་ཡོད་ཀྱག། དེ་ཚོ་མ་ནི་ཁོ་རང་སློབ་ཚན་ཀ་ཟུག་ཞིག་ལབ་པ་ནང་རང་རང་མ་ཤེས་མཁན་ནི་ཆོས་ཀ་ཟུག་ཞིག་ལབ་པ་ནང་ད་དེ་ཚང་མ་མ་ནི་ཁག་ཅན་ཡོད་དེ་ཀྱག། ད་མདང་དེ་རེ་སློབ་གྲྭ་གུན་ན་ཡོད་མཁན་ནི་དགེ་རྒན་བོས་ང་དང་ཙམ་ཞིག་ད་ཨི་མི་ཚེ་བའི་དོན་དག་ཨི་མི་ཚེ་བའི་ད་ཚེ་ཕི་དེ་ལས་སྣ་རྒྱལ་བ་ཞིག་ཐོབ་ཅེས་སི་ཕི་ཡ་བསམ་པ་བཏང་སྟེ་ཡིན་འགྲོ། ད་མང་ཆེ་ཙོགས་ཤིག་ཚེ་ཕི་དེ་སྟིང་མ་ཁྱོད་རང་སློབ་སྦྱོང་སིལ་ན་སྟིང་ནས་ཁྱོད་རང་ལས་རྒྱལ་བ་ཞིག་ཐོབ་པ་ནོག་ཟེར་རིན་ཅིག་ཡིན་ན་ཚེ་བོ་ཀ་ཟུག་གི་བུད་ཅེས་ཡིན། ཡིན་ན་ཚེ་བོ་བུད་ཅེས་སི་ཐབས་པོ་ང་དང་རྒྱུ་དཔལ་འབྱོར་ཞིག་ཙ་པིག་ཞིག་ཐོབ་ཅེས་སི་ཕི་ཡ། དེ་ནི་ང་དང་སློབ་སྦྱོང་ཞིག་དགོས་ས་ནོག་ཟེར་རིན་ཅིག་གི་མང་ཆེ་དེ་ཟུག་ཞིག་ཡིན་མཁན་ཙོགས་ཤིག་འདུག་ག་ལེ། མདང་དེ་རེ་སྐུལ་གུན་ན་སློབ་གྲྭ་གུན་ན་ད། ད་དེའུ་ང་དང་བདེན་པ་ཁོ་རང་ཁག་ཅན་རྩི་ཡང་དགོས། ཏན་ཏན་རྩི་དགོས། ད་ཡིན་ན་ཡང་དགེ་བའི་ང་དང་ཐེག་པ་ཆེན་པོའི་ཆོས་བསྟན་མཁན་ང་དང་སངས་རྒྱས་སི་ཆོས་བསྟན་མཁན་དེ་ནང་ནས་ཡང་ཐེག་པ་ཆེན་པོའི་ཆོས་བསྟན་མཁན་ནི་དགེ་བའི་བཤེས་གཉེན་ཟེར་མཁན་པོ་མ་ནི་ཁོ་རང་ཧ་ལས་པ་རྩ་ཅན་ཡིན་ཀྱག། ད་རྩ་ཅན་ཡིན་དགོས་ཤེས་སི་རྒྱུ་མཚན་ནང་དེ་བོ་ནོག་ལེ། ཨི་ལན་བོ་སིརཕ་སྐྱེ་བ་གཅིག་ཡོང་ཅེས་ཅན་ད་རུང་ང་དང་ཅི་པ་ད་སྐྱེ་བ་འབུམ་ཕྲག་ནས་འབུམ་ཕྲག་ནས་ན་འགྲོ། ད་དག་ས་དགེ་བའི་ཐེག་པ་དེ་ནང་ན་ཐེག་པ་ཆེན་པོའི་དགེ་བའི་བཤེས་གཉེན་ཅིག་ང་དང་ཐུག་ན་ཡིན་ན་མི་ཚེ་ག་ང་དང་དགེ་བ་དེ་ཙམ་སྟོབས་ཆེན་མོ་དགེ་བ་དེ་ཙམ་ཅིག་ཆེན་མོ་བཅོ་ཉན་ཅིག་ཡོད་ཀྱག། ཀ་བའི་ང་དང་སྐྱེ་བ་འབུམ་ཕྲག་ནས་འབུམ་ཕྲག་ཕན་ཅེས་ཡོད། སོང་བ་ལེ། ཡིན་ན་སྐྱེ་བའི་ཀ་དེ་ཙམ་དགེ་བ་ཞིག་ང་དང་བཅོ་ཉན་ཅེས་ཡོད་ཀྱག། སྟིང་ཀ་བའི་ཆ་སྟེ་སྟིང་མ་ནས་ང་དང་སྡུག་བསྔལ་པད་མི་ཡོང་ཅེས་ཆ་ཅེས། ང་དང་གཅིག་པོ་མ་ནང་འགྲོ་བ་རིགས་དྲུག་སེམས་ཅན་ཐམས་ཅད་དེ་སྡུག་བསྔལ་པད་སེལ་ཐུབ་ཅེས་སི་ནུས་པ་ཡོད་མཁན་ཅིག་ང་དང་གྱུར་ཉན་ཅེས་ཅིག་ཏན་ཏན་ཡོད་དོ་ནོག། ང་དང་ཐག་རིང་པོ་ཐུགས་བསམ་མ་སལ་ན་ང་དང་རང་མི་རྒྱུད་གཅིག་པ། ང་དང་རྗེ་མི་ལ་རས་པ་ཐུགས་བསམ་ཅིག་སལ་ན། ང་དང་རྗེ་མི་ལ་རས་པའི་ཁོང་དགེ་རྒན་བླ་མ་མར་པ་བསྟེན་ཚུལ་བོ་དང་དངོས་གནས་ཁོ་རང་ང་དང་ཚང་མའི་ཕི་ཡ་མིག་དཔེ་ཐག་རིང་ཡང་སྐྱོད་མ་དགོས་ས་ཡིན་ན་ང་དང་མདུན་ལ་ཁོ་རང་ང་དང་མིག་དཔེ་དག་ས་ང་དང་རུང་ལོ་རྒྱུས་ཀུན་ཚང་མ་མཁྱེན་ས་ལེ་ནོག། ཁོང་ཙམ་ཞིག་དཀའ་ལས་རྒྱབ་རྒྱབ་སྟེ། ད་ང་དང་ལ་མོ་ཞིག་བཅོས་ཟེར་ན་ཁང་པ་ཐོག་ཚད་དགུ་པ་ཡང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 ་ཞིག་ཡང་ས་ས་མ་ལ་རྡོ་རྡོ་མ་ལ་སྐྱེས་ཡང་ཚིག་ཡང་ཞིག་ཡང་ཚིག་ཡང་ཞིག་དེ་ཟུག་མཛད་ཀྱག། ད་དེ་ཟུག་མཛད་དེ་པས་ཁོ་རང་སྐྱེས་པ་རྒལ་པ་མ་ཐོན་ཐོན་ནང་དེ་ནས་པས་རང་རང་པས་ད་ཡི་བི་ཀ་ནས་ང་ཨི་ཙམ་ས་ཆ་ནས་ད། ཁོང་ག་ནས་ང་ཆོས་ཤིག་ཞུས་ཏེ་དེ་ཟུག་ཞིག་ཅོས་ཏེ་མ་ད་སྟིང་མ་ངན་སོང་ང་སྐྱེས་ན་ཡང་སྟིང་མ་ཀ་ཟུག་ཤེས་ཅི་ཤེས། ཁོང་ག་ནས་ཆོས་བཟང་པོ་ཞིག་དང་མེད་ཁ་མེད་ཞུ་ཡིན་དམ་པའི་ཆོས་ཤིག་དང་ཀ་ཟུག་ཅིག་སྡུག་དཀའ་ལས་ཤིག་ཐོབ་ནང་དེ་བས་ཕེ་དེ་ཟུག་ད་བཤེས་གཉེན་བསྟེན་ཚུལ་དགེ་བའི་བཤེས་གཉེན་བསྟེན་ཚུལ་ཁ་སྤོ་ད་ང་ད་མིག་དཔེ་མཐོང་ས་དེ་བོ་ནོག་པ། དེ་ནས་ང་དེ་ལ་དྭགས་ལ་བཞུགས་ཀ་ནས་ད་ང་དང་གྲྭ་པ་བཙུན་མ་སུ་ཚང་མ་མཁྱེན་ན་འགྲོ། དེ་ནས་ང་དང་ རྟག་ཏུ་ངུ་དང་ཆོས་འཕགས་ཀྱི་ལེའུ་ཟེར་ཏེ་ང་ཏང་པོ་ཏི་16་ཆོས་སིལ་ལོ་སིལ་ལ་སྐྱོད་ཟ་ནེ་ཏེ་ན་ང་ཏང་མཇལ་རྒྱུ་ཡོད་དེ་ནོག། ད་རྟག་ཏུ་ངུ་ཞུ་མཁན་པོའི་བླ་མ་བོའི་རང་རང་དགེ་རྒན་ཆོས་འཕགས་ཟེར་མཁན་པོ་བསྟེན་ཚུལ་པོ་ཏེ་ལོ་རྒྱུས་ཏེ་སི་ཊོ་རི་བོ་ཏེ་གཏམ་རྒྱུད་པོ་མ་ནེ་ཧ་ལས་ཆེ་ཞིག་ཨིན་ནོག། ཏེ་ང་ཏང་གཞན་འོ་ཏེ་ཟུག་ད་ནའང་ཏེ་ནེ་ཏེ་བོ་ད་ནི་གཏམ་རྒྱུད་པོ་འདི་ན་ཨིན་ན་ཞུ་མི་འདུག། དུས་མ་ནེ་མང་པོ་ཞིག་འགོར་ཆེས་ཤིག་ཨིན་ནོག། རྗེ་མི་ལའི་སྒྲུང་པོ་ད་ཚང་མ་མཁྱེན་མཁྱེན་པ་ཨིན་ནོག། ཙམ་ཞིག་ཁོའི་དགེ་རྒན་ནི་ཕི་ཡ་ཨི་ཟུག་ཅོས་ཀྱག། ཆོས་སི་ཕི་ཡ་ཨི་ཟུག་མཛད་ཀྱག་ཟེར་མཁན་པོ་ད་ཏེ་ཏེ་ན་འོ་དེ་རིང་ག་ཨིན་ནོག། ང་ཏང་ཤད་ཅེས་སི་ཨི་ཟུག་པོ་བརྗོད་གཞི་ཙོགས་པོ་དེ་རིང་ཨི་ཡོད་ནོག་ཧ། ད་དགེ་བའི་བཤེས་གཉེན་ཟེར་མཁན་པོ་ཙམ་ཞིག་ཁག་ཅན་ཨིན། ཁོང་བརྩི་བཀུར་པོ་ཀ་ཟུག་གི་ཞུ་དགོས་ས། ཁོང་ཀ་ཟུག་གི་ཅི་ཅོ་དགོས་ས་ཟེར་མཁན་པོ་སོང་ང་ལེ། ད་དག་ས་ཨིན་ན་ཚིག་རྐང་བཞི་འདུག་ག་ལེ། གང་ཞིག་བསྟེན་ན་ཉེས་པ་ཟད་གྱུར་ཅིང་། ཡོན་ཏན་ཡར་ངོའི་ཟླ་ལྟར་འཕེལ་གྱུར་པའི། བཤེས་གཉེན་དམ་པ་རང་གི་ལུས་པས་ཀྱང་། གཅེས་པར་འཛིན་པ་རྒྱལ་སྲས་ལག་ལེན་ཡིན། ཟེར་ཅིག་གི་ཚིག་བཞི་འདུག་ག་ལེ། ཏེ་ནེ་ང་ཏང་ཚིག་བཞི་འདུག་ག། ཚིག་བཞི། ད་གང་ཞིག་བསྟེན་ན་ཉེས་པ་ཟད་གྱུར་ཅིང་། ཡོན་ཏན་ཡར་ངོའི་ཟླ་ལྟར་འཕེལ་གྱུར་པའི་ཟེར་མཁན་པོ་ང་ཏང་དགེ་རྒན་ཟེར་མཁན་པོ་དགེ་བའི་བཤེས་གཉེན་ཟེར་མཁན་པོ་ཀ་ཟུག་ཞིག་དགོས་ས་ནོག་ཟེར་མཁན་པོ་ཨི་བོའི་སྟན་ཏེ་ནོག་ལེ། འདུག་ག། འོ་ཡོད་ནོག། དགེ་བའི་བཤེས་གཉེན་ཟེར་མཁན་པོ་ཀ་ཟུག་ཞིག་ག་དགེ་བའི་བཤེས་གཉེན་ཟེར། འོ་ན་སུ་ཡ་དགེ་བའི་བཤེས་གཉེན། ཀ་བོ་ངའི་དགེ་བའི་བཤེས་གཉེན། ཀ་བོ་དགེ་བའི་བཤེས་གཉེན་མན་མ་ན་པ་ཏ་མ་སོང་། ཀ་ཟུག་ཞིག་ངའི་དགེ་རྒན་གྱུར་ཏེ་ནོག། ཀ་ཟུག་ཞིག་ངའི་དགེ་རྒན་མ་ནོག་ཟེར་ན་མཉམ་པོ་ད་ཨིན་ནོག། འོ་དགེ་རྒན་ཟེར་མཁན་པོ་ཨི་ཟུག་ཞིག་དགོས་ས་ནོག་ཟེར་མཁན་པོ་ཨི་ཚིག་དང་པོ་ནང་ཚིག་གཉིས་པའི་དགེ་རྒན་ནི་ཚིག་གཉིས་ཟེར་ན་མི་རུང་ག་འདར་དགེ་རྒན་ནི་དོན་དག་པོ་ཏེ་ཨིན་ནོག་ལེ། འོ་དེ་འདུག་ཨ། དེ་གཉིས་ཀྱི། ད་ཚིག་གསུམ་པ་ནང་བཞི་པ་གཉིས་ཀྱི་ཅི་ནོག་ཟེར་ན་ད་དེ་དགེ་རྒན་པོ་དེ་ཟུག་ཞིག་ག་དགེ་རྒན་ཟེར་ར་ན་ད་དེ་དགེ་རྒན་པོ་ཀ་ཟུག་གི་བརྩི་དགོས་ས་ནོག་ཟེར་ཏེ། འདུག་ག་ལེ། འོ་དགེ་རྒན་པོ་ཀ་ཟུག་གི་བསྟེན་དགོས་ས་ནོག། བསྟེན་ཚུལ་པོ། ཡང་ན་དགེ་རྒན་པོ་ད་ང་ད་བརྩི་ཡ་ནོག་པ། རང་རང་དགེ་རྒན་པོ་ཀ་ཟུག་གི་བརྩི་དགོས་ས་ནོག་ཟེར་ཏེ་བརྩི་སྟངས་པོ་བཤད་དེ་ནོག་ཧ། དག་ས་ཚིག་བཞི་ནང་ནས་ཅི་ལོ། ང་ལས་ཚིག་དང་པོ་ནང་ཚིག་གཉིས་པ། ཚིག་ཕརསྟ་ནང་སེ་ཀེནཌ་གཉིས་ཀའི་ཡང་ན་ཚིག་དང་པོ་ནང་གཉིས་པའི་གཉིས་ཀའི་དགེ་བའི་བཤེས་གཉེན་ཟེར་ན་ཀ་ཟུག་ཞིག་ག་དགེ་རྒན་ཟེར་ར་ནོག་ཟེར་མཁན་པོ་ནོག། སོང་ང་ལེ། ད་ཚིག་གསུམ་པ་ནང་བཞི་པ་གཉིས་ཀའི་ད་དགེ་རྒན་པོ་ན་ཀ་ཟུག་གི་བསྟེན་དགོས་ས་ནོག། ཀ་ཟུག་གི་བརྩི་དགོས་ས་ནོག། འོ་དེ་འོ་ཚིག་གསུམ་པ་ནང་བཞི་པ་བས་སོང་ང་ལེ། ད་ང་ཏང་ལོ་ལོ་ཅོས་ཏེ་ཀུ་ལེ་ཨི་ཚིག་པོ་གསལ་པོ་ཅོ་ཅོས་སེ་ང་ལ་འོ་དེ་འོ་ཐབས་ཤེས་དང་ད་ཅི་ད་ནི་ང་ལ་དགེ་རྒན་ཟེར་མཁན་པོ་ང་ཏང་ཚིག་མ་ནི་མང་པོ་ཞིག་བེད་སྤྱོད་བཏང་ཡོད་དོ་ནོག་ཧ་ལ། ང་ཏང་ཚིག་མང་པོ་ཞིག་ཡོད་ཀྱག་དགེ་རྒན་པོ། ང་ལ་མདང་དེ་རིང་ད་ཨི་ཟུག་གི་ནོག་ཡ་ལེ། བླ་མ་ཟེར་ཏེ། དེ་ནས་ཡང་ཅི་ཞུ་ནོག། དེ་ནས་ཀ་རེ་ང་ཏང་དག་ས་ང་ཏང་བོད་པའི་གདངས་དེ་ཡང་ང་ཏི་ལ་དྭགས་བོད་གུན་ན་མ་ནི་ཚིག་མ་ནི་མང་པོ་ཞིག་བེད་སྤྱོད་དང་སློབ་དཔོན་ཟེར་ར་ནོག། ཨེ་ནས་བླ་མ་ཟེར་ར་ནོག། དགེ་རྒན་ཟེར་ར་ནོག། ཡང་ཅི་ཞུ་ཀ་རེ། དེ་ནས་རྩ་བའི་བླ་མ་དང་ཅི་ཞིག་ཡང་དེ་ཟུག་ཡང་སྤེ་ར་ཚིག་སོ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 ་འདུག་ག་ལེ། ད་ང་ཏང་མཱས་ཊར་ཊི་ཅར་ཡ་ད་ང་ཏང་སཾ་སྐྲྀཏ་དེ་ན་སྔན་མ་ཨི་ཟུག་འདུག་ག་ལེ། ང་ཏང་གུ་རུ་ཟེར་ཅིག་འདུག་ག་ལེ། ཡང་ཅི་ལོ་ཨ་ཅཱརྱ་ཟེར་ཅིག་འདུག་ག་ལེ། དེ་ནས་ད་དང་དེ་རིང་ང་ཏང་ལུས་ཀྲམ་ཞིག་ན་ཨ་དྷྱ་པག་ཙོགས་ཤིག་ཞིག་རུག་དེ་ཀུན་ཅི་ཞུ་ཟེར་ང་པ་ཏ་མེད། ད་གུ་རུ་ཟེར་མཁན་པོ་གུ་རུ་ཟེར་ཅིག་ཚིག་གཉིས་འདུག་ག་ལེ། གུ་རུ་ཟེར་མཁན་པོ་ང་ཏང་ཨིན་བ་བསྒྱུར་ཙ་ནས་ང་ཏང་བླ་མ་ཙོགས་ཤིག་རྩ་བའི་བླ་མ་ཙོགས་ཤིག་བོད་སྐད་དེ་ན་དེ་ཟུག་ཤིག་བསྒྱུར་ཏེ་ཞིག་ཨིན་ཅི་འདུག་ག་གུ་རུ་ཟེར་མཁན་པོ། ད་གུ་རུ་ཟེར་མཁན་པོ་ག་ཟུག་ཤིག་ག་གུ་རུ་ཟེར་འདུག། གུ་རུ་ཟེར་མཁན་ནི་དོན་དག་པོ་ག་ཟུག་ཤིག་འདུག་ཟེར་ན། གུ་ཟེར་མཁན་པོ་ནང་རུ་ཟེར་ཏེ་གུ་རུའི་ནང་ཚིག་གཉིས་འདུག་ག་ལེ། གུ་ནང་རུ་ཟེར་མཁན་པོ། ད་དེ་ཚིག་གཉིས་སུ་དོན་དག་པོ་ཅི་ནོག་ཟེར་ན། ཨི་ཟུག་འདུག་ཡ་ལེ། མུན་དིག་མེད་མཁན་ཅོ་མཁན་ཟེར་ཏེ། སོང་ལེ། གུ་རུ་ཟེར་མཁན་པོའི་ནང་གཅིག་པོའི་མུན་དིག་གཅིག་པོ་མེད་མཁན་ཅོ་མཁན་ནི་འོད། སོང་ལེ། སོང་ཙང་གུ་རུ་ཟེར་ན་ཅི་སོང་། མུན་དིག་པོ་མེད་མཁན་ཅོ་མཁན་ནི་འོད་ཟེར་ཙོགས་ཤིག། ད་ཅི་ཟེར་དོ་ན་ཟེར་ན། མ་རིག་པའི་མུན་པ། ཅ་ལག་ཀུན་མ་ཤེས་ས་མ་མཐོང་ང་མུན་དིག་ག་ལུས་ཏེ་ཡོད་མཁན་པོ་མུན་དིག་མེད་མཁན་ཅོ་མཁན་ནི་འོད་དེ་ནི་ཅ་ལག་མཐོང་བཅུག་མཁན་ཟེར་མཁན་ཙོགས་ཤིག་ནོག་ལེ། སོང་ང་ང་ཏང་མ་རིག་པ་མེད་མཁན་ཅོ་མཁན་ཟེར་ཙོགས་ཤིག་ནོག་གུ་རུ་ཟེར་ན། དག་ས་ང་ཏང་ཨི་ཀ་བཤེས་གཉེན་བཤེས་གཉེན་ཟེར་མཁན་ཅིག་འདུག་ལེ། བཤེས་གཉེན་བཤེས་གཉེན་ཟེར་མཁན་པོ་ང་ཏང་སཾསྐྲྀཏ་དེ་ན་ཕལ་ཆེར་ཨིའུ་མ་ནེ་ཀ་ལ་ཡཱ་ན་མི་ཏྲ་ཟེར་ཏེ། ཀ་ལ་ཡཱ་ན་མི་ཏྲ་ཟེར་ཏེ། འདུག་ག་ལེ། ཨེ་ནེ་དགེ་བའི་བཤེས་གཉེན་ཟེར་ཏེ། འདུག་ག་ལེ། ཀ་ལ་ཡཱ་ན་ཟེར་ན་ད་ཁོ་རྒྱལ་ལ་ཞིག་དང་བཀྲ་ཤིས་པ་ཅིག་དང་དེ་ཟུག་ཞིག། མི་ཏྲ་ཟེར་ན་དེ་གྲོགས་པོ་ཙོགས་ཤིག་འདུག་བ་ལེ། འོ་སོང་པ་སང་ད་ལམ་རྒྱལ་ལ་བསྟན་མཁན། ཆོས་རྒྱལ་ལ་ཕྱོགས་བསྟན་མཁན། དེ་བ་དགེ་བའི་བཤེས་གཉེན་ཟེར་ཏེ། འོ་དེ་བོ་ནོག་ལེ། ད་ང་དེ་བོད་པའི་ད་དེ་ནི་ང་དེ་སྤྱི་བཏང་ནས་བླ་མ་བླ་མ་ཟེར་མཁན་པོ་ཡང་ཕྱོགས་མ་ནས་མང་པོ་ཞིག་ག་ཏན་ཏན་རང་ཡོད་དེ་ནོག། ད་དཔེར་ན་དེ་རང་ང་སྔགས་ཀྱི་ནང་ནས་བླ་མ་ཟེར་མཁན་པོ་ཡང་ཚིག་སོ་སོ་ཞིག། དེ་བསྟན་ཚུལ་བོའང་ཙ་པིག་སོ་སོ་ཞིག་ཙོགས་ཤིག་ཕྱོགས་གཅིག་ནས། དེ་ནི་དེ་ཡང་དེ་འདུལ་བའི་གཞུང་གུན་ནི་ན་ང་དེ་དེ་ནི་ང་དང་བླ་མ་ཟེར་མཁན་ནང་སློབ་དཔོན་ཟེར་མཁན་ནང་ཡང་ཚིག་སོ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 ་རིག་འདུལ་བའི་གཞུང་གུན་ནི་ན་ཡང་དེ་ཟུག་རིག་ཡོང་ཅན་ལེ། ད་ཅི་ནང་འདུལ་བའི་གཞུང་གུན་ན་དཔེར་ན་ཀློག་ཀློག་པའི་སློབ་དཔོན་ཟེར་དུས་ད་སློབ་དཔོན་ནམ་བླ་མ་གུན་ཀ་ཟུག་ཞིག་ཞུ་རུག་ཟེར་ན་ང་དང་ཚིག་བཞི། ཚིགས་བཅད་གཅིག་ཡང་མིན་ན་ཤོ་ལོ་ཀ་གཅིག་འདུག་ལེ། ཚིག་བཞི། ཚིག་བཞི་ཐེངས་མ་གསུམ་ལྡབས་ཏེ་ཉེ་རང་གཅིག་གཅིག་ཀ་ནས་ཞུས་ཏེ་ཡོད་ན་དེ་ནི་དེ་བོ་བླ་མ་གྱུར་ར་ནོག་ཟེར། ད་དཔེར་ན་དམིགས་བསལ་ལ་ཀློག་ཀློག་པའི་སློབ་དཔོན་ཟེར་མཁན་པོ་ནོག། ང་དང་ཚིག་བཞི་ཡ་ལེ་ཚིག་རྐང་བཞི། ད་སྡིག་པ་ཅི་ཡང་མི་བྱེད་ཅིང་། དགེ་བ་ཕུན་སུམ་ཚོགས་པར་ཤོག། རང་གི་སེམས་ནི་ཡོངས་སུ་འདུལ། དེ་ནི་སངས་རྒྱས་བསྟན་པ་ཟེར་ཚིག་བཞི་ར་ལེ། ད་དེ་ཚིག་བཞི་བོ་འགྲེལ་བཤད་རྒྱབ་ས་ནས་ཡང་ཐེངས་མ་གསུམ་ལྡབས་ཏེ་མི་ཞིག་གིས་ལབ་པ་ན་མཉམ་པོ་དེ་བོ་རང་བླ་མ་གྱུར་ར་ནོག་ཟེར་ཏེ་འདུལ་བའི་གཞུང་གུན་ན་དེ་ཟུག་ཡོང་ཅན། ཡང་དེ་ཟུག་མེད་ད་ལ་ཨེ་ནི་ང་དང་གསང་སྔགས་ཀྱི་གཞུང་ཁ་ཅིག་གི་ནང་ཡང་ཨི་ཟུག་འདུག་བ་ལེ། དེ་ནི་ཚིག་ཡིན་ནོ་འདུག་བ་ལེ། ད་ཡང་ཙ་པིག་ཞིག་སོ་སོ་རིག་ཡོང་བ་ལ་ཡང་ཨི་ཟུག་རིག་ཡང་ཡོང་ཅན། ད་དེ་བོ་ནང་ཙོག་ཙོག་ཞིག་རག་ཚིགས་བཅད་གཅིག་ཟེར་མཁན་པོ་ང་དང་དགྲ་ནག་གི་རྒྱུད་ཟེར་ཏེ་ང་དང་སངས་རྒྱས་སི་གསུང་དེ་ནང་ནང་མདོ་དང་སྔགས་གཉིས་ཟེར་ན་ནི་སྔགས་ནང་ཨི་ཟུག་ཡོད་མཁན་ནི་རྒྱུད་ཟེར་ཞུ་ནོག་པ། སྔགས་བསྟན་ཏེ་ཡོད་མཁན་པོ་འོ་དེ་རྒྱུད་དེ་ནང་དགྲ་ནག་གི་རྒྱུད་ཟེར་མཁན་པོའི་ནང་ཨི་ཟུག་འདུག་བ་ལེ། ཚིགས་བཅད་གཅིག་ཙམ་བསྟན་པ་ལ་ཟེར་ཏེ་རང་རང་ཚིགས་བཅད་གཅིག་ཟེར་ན། ད་དེ་བོ་ཐེངས་མ་གསུམ་ལྡབས་ཏེ་བསྟན་དགོས་ས་ནོག་ཟེར་མཁན་པོ་ང་དང་འདུལ་བའི་གཞུང་གུན་ནི་ན་ཡོང་ཅན། ཡིན་ན་ཐེངས་མ་གསུམ་ལྡབས་ཟེར་མཁན་པོ་གསལ་པོ་མི་ར་ཚིགས་བཅད་གཅིག་ཙམ་བསྟན་པས་ན་ཟེར་ན་ཚིགས་བཅད་གཅིག་སྡིག་པ་ཅི་ཡང་མི་བྱེད་དགེ་བ་ཕུན་སུམ་ཚོགས་ཤོག། དེ་ནི་སངས་རྒྱས་བསྟན་པ་ཡིན་ཟེར་མཁན་པོ་ཐེངས་མ་གཅིག་རང་མི་ཞིག་གིས་ལབ་ན་ཡང་ན་བསྟན་ན། ད་དེ་བོ། ད་དེ་བོ་དེ་ནི་རང་རང་བླ་མ་ལྟ་དགོས་ས་ནོག། རང་རང་བླ་མ་བརྩི་དགོས་ས་ནོག་ཟེར་ཏེ་འདུག་ག་ལེ། དེ་བོ་རང་རང་བླ་མ་གྱུར་ཏེ་ནོག་ཟེར་ཏེ། དེ་ནི་གང་དེ་དེ་ཟུག་མི་བོ་གང་གིས་བླ་མར་མི་འཛིན་པ་ཟེར་ཏེ། གལ་ཏེ་དེ་ཙོགས་སེ་མི་བོ་གལ་ཏེ་རང་རང་བླ་མ་གྱུར་ཏེ་ནོག། ད་དེ་ཀུན་དེ་བདེན་པ་ཁོ་རང་བླ་མ་གལ་ཏེ་རང་རང་མ་བརྩི་ན་ཟེར་ཏེ་ནོག། གང་གིས་བླ་མར་མི་འཛིན་པ། གལ་ཏེ་མ་བརྩི་ན་ཁྱིའི་སྐྱེ་གནས་བརྒྱར་སྐྱེ་ནས། དེ་ནི་ཁྱི་ཡ་ཐེབས་སྐྱེ་བ་བརྒྱ་ཁྱི་ཡ་སྐྱེ་ནོག་ཟེར་ཏེ། དེ་ནི་དེའི་སྟེང་ནས་མི་ཡ་སྐྱེ་ན་ཡང་མི་ཤ་ཅན་དུ་སྐྱེ་བར་འགྱུར་ཟེར་ཏེ་ལེ། མི་ཤ་ཅན་ཟེར་ན་ང་དང་ཨི་ཟུག་ཟེར་ཏེ་ནོག་པ། མི་ཤ་ཅན་ཟེར་ན་ང་དང་རིགས་ངན་ཙོགས་ལ། ད་དེ་བ་དེ་ཟུག་གསུངས་འདུག་ན་དེ་ནི་སངས་རྒྱས་སི་ཆོས་ཟེར་ན་རིགས་ངན་རག་གཅིག་རག་གཉིས་རག་ཟེར་མཁན་པོ་ད་ལུང་པའི་ཆ་ནས་ཞུས་ཏེ་ནོག་པ། ད་ལུང་པའི་ཆ་ནས་ད་ཨི་ཟུག་ཞིག་རྩི་མཁན་ཅིག་དེ་ཟུག་ཞིག་ཟེར་མཁན་ཅིག་ཡོད་པ་སང་། དེ་ནི་ང་དང་རིགས་ངན་ལ་སྐྱེ་ནོག། དེ་ཁྱིའི་སྐྱེ་བ་བརྒྱ་ལེན་ཏེ་དེ་ནི་རིགས་ངན་ལ་སྐྱེ་ནོག་ཟེར་མཁན་པོ་སུ། གལ་ཏེ་ཚིགས་བཅད་གཅིག་གཞན་མ་ཞིག་གིས་རང་ལ་ལབ་སྟེ་འོ་དེ་བླ་མ་གྱུར་ཏེ་འོ་དེ་ཙོགས་སེ་བླ་མ་བོ་རང་རང་མ་བརྩི་ན། དེ་ནི་དེ་བོ་དེ་ནི་ཁྱིའི་སྐྱེ་བ་བརྒྱ་ལེན་ཏེ་དེ་ནི་མི་ཤ་ཅན་དུ་སྐྱེ་ནོག་ཟེར་ཏེ། ཕྱི་ལོགས་དགྲ་ནག་གི་རྒྱུད་ཟེར་ཏེ་འདུག་ལེ། ཚིགས་བཅད་གཅིག་ཙམ་བསྟན་པ་ལ། གང་གིས་བླ་མར་མི་འཛིན་པ། ཁྱི་ཡི་སྐྱེ་གནས་བརྒྱར་སྐྱེས་ནས། མི་ཤ་ཅན་དུ་སྐྱེ་བར་འགྱུར་ཟེར་ཏེ། འོ་དེ་ཟུག་ད་གསུངས་སོ་ཀྱང་ད་དེ་བླ་མ་བོ་ཡང་ཨིན་ཚུལ་བང་ཚེ་ཡང་དེ་མདོ་སྡེ་རྒྱན་གུན་ནི་ན་བླ་མ་ཞུ་མཁན་པོ་དེ་ནི་ང་དང་བཤེས་གཉེན་དུལ་བ་ཞི་བ་ཉེར་ཞི་བ། ཡོན་ཏན་ལྷག་པ་བརྩོན་བཅས་ལུང་གིས་ཕྱུག། དེ་ཉིད་རབ་ཏུ་རྟོགས་ལ་མ་ཤེས་ཏེ། བརྩེ་བའི་བདག་ཉིད་སྐྱོན་ཡོན་སྤངས་ལ་བསྟེན་ཟེར་རིན་ཅིག་ཡོན་ཏན་ཡང་ཁྱད་ཆོས་དེ་ཟུག་མ་ནི་མང་པོ་ཞིག་ཚང་དགོས། ཡང་ཀི་ཏབ་ཁ་ཅིག་ན་ཁྱད་ཆོས་གསུམ་ཚང་དགོས་ས་ནོག་ཟེར་ཏེ། ཁྱད་ཆོས་བླ་མ་ཟེར་མཁན་པོ་ཨི་ཟུག་ཞིག་དགོས་ས་ནོག་ཟེར་མཁན་པོ་མ་ནི་ཟེར་སྟངས་མ་ནི་སོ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 ་རིག་ཀི་ཏབ་སོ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 ་ན་ཚིག་སོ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 ་རིག་ཡོང་འདུག་ལེ། སངས་རྒྱས་ཁོ་རང་ཀི་ཏབ་དང་རྒྱ་གར་པཎ་གྲུབ་གུན་ནི་ཕྱག་དཔེ་གུན་ནི་ན་ཡང་ཙ་པིག་སོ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 ་རིག་དེ་ཡོང་ཅི་ཟུག་ལེ། ད་ཨིན་ན་དག་ས་ང་དང་ཡང་པེ་ལ་མོ་ཞིག་བཅོས་ཏེ་འདུག་ག། ཡང་ནམ་རྒྱུན་ནས་ང་དང་ཅིག་ཞུ་ན་པེ་མ་མཐའ་ལ་ཡང་རང་རང་ཡང་སང་ཡོན་ཏན་པོ་མང་ཞིག་དགོས་ས་ནོག་ཟེར་ཏེ་མདོའི་གཞུང་གུན་ན་ཡོང་ཅན་ལེ། བླ་མ་ཟེར་མཁན་པོ་མ་མཐའ་ལ། ཀམ་སེ་ཀམ་ཟེར་དུ་ཧ། མ་མཐའ་ལ། ཙམ་ཞིག་མ་ནི་ཉུང་བཅོས་ན་ཡང་རང་རང་སང་ཡོན་ཏན་པོ་མང་ཞིག་དགོས་ས་ནོག་ཟེར་ཏེ། ཡང་འདུལ་བའི་གཞུང་གུན་ན་དེ་ཟུག་རིག་ཡང་ཡོང་ཅན་ལེ། ད་དག་ས་ང་དང་ཨི་ཀ་ཧ། དེ་ནས་ཨི་ཀ་ཅི་ཞུས་ཏེ་འདུག་ཟེར་ན། གང་ཞིག་བསྟེན་ན་ཉེས་པ་ཟད་འགྱུར་ཞིང་ཟེར་ཅིག། ཀ་མི་བོ། སོང་བ་ལེ། ཀ་མི་བོ། ཡང་ན་ཀ་ད་ལྷ་ཡི་ནང་མི་ནང་ཁོ་དགེ་རྒན་ན་ལྷའང་ཡོང་སྲིད་པ་ནོག། མི་ཡང་ཡོང་སྲིད་པ་ནོག། ང་དང་ས་དཔེར་ན་མགོན་པོ་ཀླུ་སྒྲུབ་པའི་དགེ་རྒན་འཇམ་པའི་དབྱངས་ཁོང་དགེ་རྒན་མཛད་ཀྱག། འཇམ་པའི་དབྱངས་དངོས་སུ་མཇལ་ཏེ་ང་དང་མདང་འདི་ར་དགེ་རྒན་སྐུ་ལ་དགེ་རྒན་མཇལ་ལ་ཙོགས་ལ་མགོན་པོ་ཀླུ་སྒྲུབ་པ་ཁོ་རང་དངོས་སུ་མཇལ་ལ་ཀྱག། ད་དེ་སོང་པ་སང་ད་དེ་ན་ཚོ་ལ་ཡང་བླ་མ་མ་ནེ་མང་པོ་ཐོན་ནོག། ཀ་བོ་འཇམ་དཔལ་དབྱངས་དངོས་སུ་མཇལ་ལེ་ན་རྒྱལ་བ་བྱམས་པ་དངོས་སུ་མཇལ་མཁན་འཕགས་པ་ཐོགས་མེད་ཟ་ཟུག་ན་ང་དེ་བོད་ལ་ཡང་ན་ལ་དྭགས་སང་དེ་ཟུག་ཏན་ཏན་བྱུང་སྟེ་ཡོད་འགྲོ་བསམ་མ་རག། ད་ཅི་ནང་ཀ་མི་བོ་ཡང་ན་ཀ་བླ་མ་བོ་ཀ་དགེ་རྒན་བོ་བསྟེན་ན། ད་དགེ་རྒན་ཟེར་མཁན་བོ་ཀ་ཟུག་ཞིག་ག་ཟེར་ནོག་ཟེར་ན་ཀ་མི་བོ་བསྟེན་ན་ན་མཉམ་པོ་ཟེར་ཏེ་ནོག། གང་ཞིག་བསྟེན་ན་ཀ་བོ་བསྟེན་ན་ན་མཉམ་པོ། ཉེས་པ་ཟད་གྱུར་ཅིང་ཟེར་ན་ཉེས་པ་ཟེར་ན་ཉེས་པ་ཟེར་ན་ད་ང་ཏང་ཡི་སྐྱོན་ཀ་སྐྱོན་ཟེར་ན་དཔེར་ན་ང་ཏང་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་ཚིག་བཅད། འོ་ད་དེ་ཀུན་ཟད་གྱུར་ཞིང་ཟེར་ཏེ་འདུག་པ་ལེ། ཀ་མི་བོ་ད་མི་ཡ་ཆ་བཞག་ན་དགེ་རྒན་བོ་མི་ཡིན་ན་ཀ་མི་བོ་བསྟེན་ན་ན་མཉམ་པོ། འདུག་ག་ལེ། ད་བསྟེན་ཟེར་ན་མཉམ་པོ་ཁོང་ཀ་ནེ་ཆོས་ཞུ་ཅེས་ཁོང་བཀའ་སློབ་ཉན་ཅེས་དེ་ཟུག། ཀ་བོ་བསྟེན་ན་མཉམ་པོ་རང་རང་སེམས་ན་འདོད་ཆགས་ཡིན་འགྲོ་ཞེ་སྡང་ཡིན་འགྲོ་ཁོང་ཁྲོ་ཡིན་འགྲོ་ཡང་ཚིག་བཅད་ཡིན་འགྲོ་ཡང་ན་པའི་འདོད་རྔམ་ཡིན་འགྲོ་ད་དེ་ཟུག་ཀུན་ཟད་གྱུར་ཅིང་ཟེར་ན་ཟད་པ་ཟེར་ན་ཉུང་ཆ་ཅེས་མེད་མཁན་ཆ་ཅེས། ཀ་བོ་ཀ་མི་བོ་བསྟེན་ན་མཉམ་པོ། དེ་ནི་རང་རང་སེམས་ནང་སྐྱོད་མཁན་ནི་སྐྱོན་འདོད་ཆགས་ཞེ་སྡང་གཏི་མུག་ཀུན་ཉུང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 ་ཆད། དེ་ཟུག་ཞིག་དགོས་ས་ནོག་ཟེར་ཏེ། སྤེ་ར་ཕྱོགས་གཅིག་འདུག་པ་ལེ། ད་དགེ་རྒན་ཟེར་མཁན་པོ་ཀ་ཟུག་ཞིག་དགོས་ས་ནོག་ཟེར་ན། འོ་དགེ་རྒན་ཟེར་མཁན་པོ་ཅ་ལག་གཉིས་ཚང་དགོས་ས་ནོག་ཟེར་ཏེ། ད་ཅ་ལག་གཅིག་པོ་ཅི་ནོག་ཟེར་ན་རང་རང་ནང་སྐྱོན་འདོད་ཆགས་ཞེ་སྡང་གཏི་མུག་ཀུན་ཉུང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 ་ཆ་ཅེས་པོ་ནང་ཡང་ཨི་ཟུག་པོ་གཉིས་པའོ་ཧ་ལ། གཉིས་པ་ཡང་ཀ་ཟུག་ཞིག་དགོས་ས་ནོག་ཟེར་ན་ཡོན་ཏན་ཡར་ངོའི་ཟླ་ལྟར་འཕེལ་གྱུར་པས་ཟེར་ཏེ་འདུག་ག་ལེ། ད་དེ་ཡོན་ཏན་ཟེར་མཁན་པོ་ཡོན་ཏན་ཅི་ཡོན་ཏན་ཟེར་ནོག་ཟེར་ན་སེམས་མི་ཡོན་ཏན། འོ་སེམས་མི་ཡོན་ཏན་ཀ་ཟུག་ཟེར་ན་དཔེར་ན་བསླབ་པ་གསུམ་ཙོགས་ཤིག་ཡིན་ན། ཡང་ན་བྱམས་དང་སྙིང་རྗེ་བྱང་ཆུབ་ཀྱི་སེམས་ཟེར་ཙོགས་པོ་ཡིན་ན་སོང་ང་ལེ། ད་བསླབ་པ་ཚུལ་ཁྲིམས་ཞུ་མཁན་པོ་ཉིན་དང་ཕལ་ཆེར་ཞུ་ད་ཞུ་གི་འདུག་མི་རག། ཨི་ཟུག་ནོག་པ། བསླབ་པ་ཏིང་ངེ་འཛིན་གྱི་བསླབ་པ། བསླབ་པ་གསུམ་ཟེར་མཁན་པོ་ཡོད་ན་བསླབ་པ་ཏིང་ངེ་འཛིན་གྱི་བསླབ་པ་ཡོད་ཀྱག། བསླབ་པ་ཚུལ་ཁྲིམས་ཀྱི་བསླབ་པ། ད་བསླབ་པ་ཚུལ་ཁྲིམས་ཀྱི་བསླབ་པ། བསླབ་པ་ཏིང་ངེ་འཛིན་གྱི་བསླབ་པ། བསླབ་པ་ཤེས་རབ་ཀྱི་བསླབ་པ་ཟེར་ཏེ། སྡེ་སྣོད་གསུམ་ཟེར་མི་རོ་ལེ། སྡེ་སྣོད་གསུམ་མི་བརྗོད་བྱ་བོ་བསླབ་པ་གསུམ་ཞུ་ནོག། སོང་ང་ལེ། ད་བསླབ་པ་ཚུལ་ཁྲིམས་ཀྱི་བསླབ་པ། བསླབ་པ་ཏིང་ངེ་འཛིན་གྱི་བསླབ་པ། བསླབ་པ་ཤེས་རབ་ཀྱི་བསླབ་པ་ཟེར་མཁན་པོ་ད་དེ་ན་མ་ནེ་མང་པོ་ཞིག་ང་ཏང་མི་ཆ། ད་ཡོན་ཏན་ཀ་ཟུག་ཞིག་ན་རང་རང་སེམས་མི་ན་བྱམས་པ་སྙིང་རྗེ་བཟོད་པ་གཞན་ཕན་ནི་སེམས་ཟེར་ཙོགས་དེ་ནི་བས་དེ་སེམས་མི་ཡོན་ཏན་འདུག་ག་ལེ། སེམས་མི་ཡོན་ཏན་ད་འདོད་ཆགས་ཞེ་སྡང་གཏི་མུག་ཀུན་སེམས་མི་སྐྱོན་སོང་། སེམས་མི་ན་ཡོད་མཁན་ནི་ཅ་ལག་བཙོག་པོ་ཀུན་སྐྱོན་ཀུན་སོང་། ད་སེམས་མི་ན་ཡོན་ཏན་ཡོད་མཁན་ནི་ཡོན་ཏན་རྒྱལ་ལ་འོ་ཅི་ནོག་ཟེར་ན་བྱམས་སྙིང་རྗེ་བྱང་ཆུབ་ཀྱི་སེམས་བཟོད་པ་སྦྱིན་པ་བཏང་དགོས་ཤེས་འདུག་བསམ་མཁན། ཚུལ་ཁྲིམས་སྲུང་ཡིན་བསམ་མཁན། བཟོད་པ་སྒོམ་ཅེས་སི་བསམ་པ། བརྩོན་འགྲུས་ཟེར་ཙོགས། ཤེས་རབ་ཟེར་ཙོགས། ཏིང་ངེ་འཛིན་ཟེར་ཙོགས། དེ་ཚང་མ་སེམས་མི་ཡོན་ཏན། དེའི་ནང་ནས་ཡང་ད་བྱམས་དང་སྙིང་རྗེ་ཀུན་ད་གཙོ་གཙོ་ཐེག་པ་ཆེན་པོ་བ་ཞིག་ཡིན་ན་བྱམས་དང་སྙིང་རྗེ་གཙོ་བོ་ཡིན་ཀྱག་ལེ། ད་མ་ན་དཔེ་ཁག་ཅན་ནང་ནས་ཁག་ཅན་གྱུར་ཏེ་ཡོད་ཀྱག། ཨ་ཆ་དེ་ད་བྱམས་དང་སྙིང་རྗེ་ཟེར་མཁན་པོ་མདང་སྤེ་ར་ཞིག་ཡོང་ས་ན་བྱམས་དང་སྙིང་རྗེ་མེད་པར་འགྱུར་བྱེད་པའི་གྲོགས་ངན་ཟེར་ཏེ། བྱམས་པ་ཟེར་མཁན་པོ་ནང་སྙིང་རྗེ་ཟེར་མཁན་པོ་གཉིས་མདང་ཞུས་ཚང་མ་ཞུས་ང་ཡིད་དུ་མི་རག། ད་བྱམས་པ་དང་སྙིང་རྗེ་ཟེར་མཁན་པོའི་སྐོར་ལ་མདང་ཡང་དྲི་བ་ཞིག་ཡང་སླེབས་ཟེར་རག་པས་ཡིན་ན། སོང་པ་ད་བྱམས་པ་དང་སྙིང་རྗེ་ཟེར་མཁན་པོ་ཙོགས་ཤིག་ཡིན་ནོག་ལེ། བྱམས་པ་ཟེར་མཁན་པོ་ནང་སྙིང་རྗེ་ཟེར་མཁན་པོ་ཙོགས་ཙོགས་ཤིག་ཡིན་ནོག། ཨི་ཟུག་ཙོགས་ཤིག་ཡིན་ནོག་པ། ད་ལྕགས་སི་པེ་ནེ་ཡིན་ན་ལྕགས་སི་པེ་ནེ་ཨ་ངོ་ཆོག་པ་བྱམས་པ་ཨི་ངོ་ཆོག་པ་སྙིང་རྗེ་ཟེར། ད་མིང་བཏགས་ཚུལ་བའི་ཆ་ནས་སོ་སོ་བཏགས་ཏེ་ཧ་འདུག་ག། ད་ཨི་ཟུག་ཡིན་ན་ཨིན་ཅེས་པོ་ཅ་ལག་གཅིག་གཅིག་ཡིན་མཁན་ཅོས་མིང་པོ་ཨ་ངོ་ཆོག་ནས་ཨི་ངོ་ཆོག་ནས་བཏགས་བཏགས་མཁན་ཙོགས་ཤིག་ཡིན་ནོག་ལེ། དཔེར་ན་ཀ་ཟུག་བཤད་ཞུ་ཡ། ད་དཔེར་ན་ཊི་ཅར་ཞིག་ཡིན་ན་ད་ཨ་མ་ལེགས་ཡོད་མཁན་ཅོས་ཀའོ་གོར་མེན་སྐུལ་ཞིག་གི་ཧེཌ་མ་སི་ཊར་ཡིན་མཁན་ཅོས་སོང་ང་ལེ། ད་ཁང་པ་སླེབས་པ་ན་མཉམ་པོ་ཨ་མ་ཟེར་ར་ནོག་ག། སྐུལ་ལ་སླེབས་པ་ན་མཉམ་པོ་ཊི་ཅར་ཟེར་ནོག། ཅ་ལག་པོ་གཅིག་གཅིག་ཡིན་ནོག། ཕྱོགས་གཞན་མ་ཞིག་ནས་གཞན་མ་མིང་པོ་གཞན་མ་བཏགས་སེ་ཕྱོགས་གཅིག་ནས་ཁང་པ་སླེབས་པ་ན་ཨ་མ་ཞུ་ཅེས། སྐུལ་ལ་སླེབས་པ་ན་ཊི་ཅར་ཞུ་ཅེས། འོ་དེ་ཙོགས་ཙོགས་ཤིག་ནོག་ལེ། བྱམས་པ་དང་སྙིང་རྗེ་ཟེར་མཁན་པོ། སེམས་ཅན་ཐམས་ཅད་དེ་ལ་སྡུག་བསྔལ་ཡོད་མཁན་ནི་སེམས་ཅན་ཡང་ན་འཁོར་བའི་ནང་ཡོད་མཁན་ནི་མི་ནི་ད་སྡུག་བསྔལ་ཡོད་མཁན་ཟེར་ན་དེ་བོ་ལ་རག། སྡུག་བསྔལ་ཡོད་མཁན་ནི་སེམས་ཅན་པོ་མཐོང་ང་ན་དེ་བོ་སེམས་མི་ནང་བཟུང་སྟེ། ད་དེ་སྡུག་བསྔལ་ཡོད་མཁན་ནི་སེམས་ཅན་པོ་སྡུག་པོ་མ་ཡོང་ཤིག་བསམ་མཁན་པོ་སྙིང་རྗེ་ནོག་ལེ། འདུག་ག། དེ་སྡུག་བསྔལ་ནས་ཐར་ཤིག་བསམ་མཁན་པོ་སྙིང་རྗེ། སྐྱིད་པོ་ཡོང་ཤིག་བསམ་མཁན་པོ་བྱམས་པ་ནོག་ལེ། ཙོགས་ཤིག་ད་ཅ་ལག་པོ་ཙོགས་ཡིན་ནོག་ཁོ། སྡུག་བསྔལ་མ་ཡོང་ན་ཟེར་ན་སྐྱིད་པོ་ཡོང་ཅེས། སྐྱིད་པོ་ཡོང་ན་ཟེར་ན་སྡུག་བསྔལ་མི་ཡོང་ཅེས། ཅ་ལག་ཅིག་ཅིག་སོང་བ་ལེ། ཅ་ལག་ཅིག་ཅིག། སྡུག་བསྔལ་མ་ཡོང་ན་ཟེར་ན་སྐྱིད་པོ་ཡོང་ན་ཟེར་ན་དོན་དག་པོ་ཙོགས་མེད་ར། འོ་དོན་དག་ཅ་ལག་ཅིག་ཅིག་སོང་སྟེ་ནོག། ཡིན་ནའང་ད་ཕྱོགས་བསམ་ཚུལ་བོ་ཕྱོགས་སོ་སོ་ནས་བསམ་སྟེ་ནོག་ལེ། སྡུག་བསྔལ་བའི་སེམས་ཅན་པོ་སྡུག་བསྔལ་མ་ཡོང་ཞིག་ཟེར་མཁན་པོ་སྙིང་རྗེ་ནོག། སྐྱིད་པོ་ཡོང་ཞིག་བསམ་མཁན་པོ་བྱམས་པ་ནོག་ལེ། ད་སྡུག་བསྔལ་མ་ཡོང་ཞིག་སྡུག་བསྔལ་ནས་ཐར་ཞིག་བསམ་མཁན་པོ་སྙིང་རྗེ་ཞུ་ནོག། ད་སྡུག་བསྔལ་ནས་ཐར་ཞིག་གཅིག་པོ་བསམ་ན་སྨོན་ལམ་གཅིག་པོ་བཏབ་སྟེ་ར་ག། རང་རང་བལྟས་ན་རང་ར་ཅོ་ཅེས་དང་ཅི་དོང་ཞིག་ཅོ་ཅེས་སི་ཅང་སྤེ་ར་ཞིག་མེད་ར་ག། ད་སྡུག་བསྔལ་ནས་ང་ཉེ་ཐར་བཅུག་གིན་བསམ་མཁན་པོ་སྙིང་རྗེ་ཆེན་མོ་ཞུ་ནོག། སོང་ང་ལེ། ཐེག་པ་ཆེན་མོ། སྡུག་བསྔལ་ནས་ཐར་ན་བསམ་མཁན་པོ་སྡུག་བསྔལ་ནས་ཐར་ཞིག་བསམ་མཁན་པོ་ཐེག་དམན་ལའང་ཡོད་ཀྱག་ལེ། ཐེག་དམན་པ་གུན་ནའང་བསམ་མ་ཀྱག། སེམས་ཅན་ཐམས་ཅད་སྡུག་བསྔལ་ནས་ཐར་ཞིག་བསམ་མཁན་པོ་ད་ཐེག་དམན་པའང་བསམ་མ་ཀྱག། སོང་ང་། ད་ཐེག་ཆེན་ནི་སྙིང་རྗེ་ཐེག་ཆེན་པ་གུན་ནི་ནང་ཡོད་མཁན་ནི་སྙིང་རྗེ་བོ་ཡང་སོ་སོ་ཡོད་ཀྱག། སྡུག་བསྔལ་ལས་ཐར་ཞིག་བསམ་སྟེ་སྨོན་ལམ་གཅིག་པོ་རྒྱབ་ཅེས་མ་ནོག། སྡུག་བསྔལ་ལས་ང་ཉེ་ཐར་བཅུག་གིན་ཟེར། སྡུག་བསྔལ་ལས་ཉེ་ཡོང་བ་ཕིངས་ཏེ་ཁྱོན་ཡང་ན་སྡུག་བསྔལ་ལས་ཉེ་ཐར་བཅུག་གིན་བསམ་མཁན་པོ་སྙིང་རྗེ་ཆེན་མོ་དེའུ་ཀའོ་ཐེག་ཆེན་པའི་རྒྱུད་ལ་ཡོད། ཐེག་ཆེན་ནི་སྙིང་རྗེ་ཟེར་ག་མོ། ད་དེ་ཙོགས་སེ་ཡོན་ཏན་པོ་ཡར་ངོའི་ཟླ་བ་ད་ཟེར། ཡར་ངོའི་ཟེར་ན་ཚེས་པ་1 ནས་15 ཚག་པའི་ཟླ་བ་བོ་ཡར་ངོའི་ཟླ་བ། མར་ངོའི་ཟླ་བ་ཟེར་ན་ཚེས་པ་15 ནས་གནམ་གང་ཚག་པ་ཡོད་མཁན་ནི་མར་ངོ། ཅི་ཟེར་ཏེ་ནོག་ཟེར་ན་ཡར་ངོ་ཟེར་ན་ཚེས་པ་1 ནས་15 ཚག་པ་ཡོད་མཁན་ནི་ཟླ་བ་བོ་ཉི་མ་ཉི་མ་ཆེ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 ་འཕེལ་ལེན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 ་ཆ་རུག་ག་ལེ། ཆེ་ཆེ་ཆ་རུག་ག། འོ་དེ་ཙོགས་ལ། ངའི་སེམས་མི་ནང་ཡོད་མཁན་ནི་བྱམས་དང་སྙིང་རྗེ་དང་བསླབ་པ་གསུམ་དང་བཟོད་པ་སྒོམ་ཅེས་བརྩོན་འགྲུས་གཞན་པ་ནས་བསམ་གཞན་མ་ཡ་ཏོ་ཅོ་ཡིན་བསམ་པའི་བསམ་མཁན། འོ་ད་དེ་གུན་ཡར་ངོའི་ཟླ་བ་ཙོགས་ཟེར་ན་ཟླ་བ་ཅི་རུ་ཟླ་བ་ཚེས་པ་1 ནས་15 ཚག་པའི་ཟླ་བ་ཙོགས་ལ་འཕེལ་ལེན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 ་ཅིག། ཡར་ངོའི་ཟླ་ལྟར་ཟེར་ན་ཡར་ངོའི་ཟླ་བ་ཟེར་ན་གནམ་མ་ཤར་མཁན་ནི་ཟླ་བ། འོ་ཚེས་པ་1 ནས་15 ཚག་པ་གནམ་མ་ཤར་མཁན་ནི་ཟླ་བ་ལྟར་ཟེར་ན་དེ་ཙོགས་ལ་འཕེལ་གྱུར་པས་ཟེར་ན་འཕེལ་བཅུག་ག་ཟེར་ཏེ་རོ། ཀ་བའི་ངའི་སེམས་མི་ནང་ཡོད་མཁན་ནི་ཡོན་ཏན་གུན་ཡར་ངོའི་ཟླ་བ་ཙོགས་ལ་ཉི་མ་རེ་རེ་འཕེལ་ལེན་འཕེལ་ལེན་ཆ་བཅུག་ག། ཀ་མི་བའི་ངའི་སེམས་མི་ནང་ཡོད་མཁན་ནི་སྐྱོན་འདོད་ཆགས་ཞེ་སྡང་གཏི་མུག་གུན་ཉུང་ང་ཉུང་ང་ཉུང་ང་ཆ་བཅུག་ག། དེ་བོ་དེ་ནི་རང་རང་དགེ་རྒན་ཟེར་ནོག། ད་དེ་བོ་རང་རང་བླ་མ་གྱུར་ཏེ་ནོག། དགེ་རྒན་གྱུར་ཏེ་ནོག། ཀ་མི་བའི་ཀ་ནས་རང་རང་ཆོས་ཉན་ཟ་ནས་རང་རང་སེམས་མི་ནང་འདོད་ཆགས་ཞེ་སྡང་གཏི་མུག་གུན་ཉུང་ཆ། རང་སེམས་མི་ནང་ཡོན་ཏན་གུན་འཕེལ་ལ་དེ་བོ་རང་རང་བླ་མ་གྱུར་ཏེ་ནོག་ལེ། དེ་ཟུག་ཞིག་ག་རང་རང་བླ་མ་བསྟེན་དགོས་ས་ཀྱག་ད། སོང་ང་ལེ། ད་སྤྱི་བཏང་ནས་ཆོས་བཤད་མཁན་མ་ནས་མང་པོ་ཞིག་ཡོད་ན་ཡང་རང་རང་དམིགས་བསལ་ལེ་ང་ད་རྟག་ཏུ་ངུ་ཟེར་མཁན་པོ་ཡང་གཞན་མ་ཞིག་ག་མ་ནས་མེད་ད་ལ་མེད་ཁ་མེད་ཆོས་འཕགས་པོ་བསྟེན་ན་ཆ་དགོས་ཤེས་སི་རྒྱུ་མཚན་པོ་དེ་བོ་ཡིན་ནོག་ལེ། ཆོས་འཕགས་བསྟེན་དགོས་ཤེས་སི་རྒྱུ་མཚན་ཅི་ནོག་ཟེར་ན་ཁོ་རང་ནང་ཐུན་མོང་མ་ཡིན་པའི་སྤྱི་བཏང་ནས་ཐེག་པ་ཆེན་པོའི་དགེ་བའི་བཤེས་གཉེན་ཟེར་མཁན་པོ་མ་ནས་འབྱུང་པ་ཐོ་རང་ར་ཐོབ་ཅེས་པོ་མ་ནས་བསོད་ནམས་ཆེན་མོ་ཡིན་ཀྱག། ཐེག་པ་ཆེན་པོ་དགེ་བའི་བཤེས་གཉེན་ཟེར་མཁན་པོ་མ་ནས་ཐོབ་ཅེས་ལ་མ་ནས་དཀགས་པོ་ཡིན་མཁན་ཅིག་ཡིན་ཟེར་ནོག། ད་དེ་ཐེག་པ་ཆེན་པོ་དགེ་བའི་བཤེས་གཉེན་དང་འདི་ར་མ་ནས་དེ་ཟུག་མ་ནས་མང་པོ་ཡོད་ས་དེ་ཟུག་དུ་ཞེས་ང་ཏང་སྐད་ཅེས་པོ་ང་ཏང་ཚང་མས་བསོད་དེ། ད་དེ་ཙོགས་སེ་ཐེག་པ་ཆེན་པོའི་དགེ་བའི་བཤེས་གཉེན་ཞིག་ཐོབ་པ་ན་མཉམ་པོ་དེ་ནས་པད་ཁོ་རང་ཡང་ཐེག་པ་ཆེན་པོའི་ཆོས་བཤད་མཁན་ནང་ཆོས་བསྟན་མཁན་མ་ནས་མང་པོ་ཡོད་ན་ཡང་ཡང་རང་རང་དམིགས་བསལ་གྱི་ལས་འབྲེལ་ཞིག་ཙོགས་ཤིག་མེད་ན་དེ་མིའི་སྐད་ཚོར་ར་ན་མཉམ་པོ་དེ་མིའི་གསུང་ཆོས་ཤིག་དེ་ནས་དེ་བླ་མ་བའི་གསུང་ཆོས་ཤིག་ཚོར་ར་ན་མཉམ་པོ་ཡང་འོ་མ་ལ་ཟུག་ར་ག་ལ་བསམ་གྱི་མ་ཡང་སེམས་མེད་ན་དེ་ཙམ་ཞིག་མ་ཕན་མཁན་ཙོགས་ཤིག་འདུག་ག། འོ་ད་ནི་ཅི་གཏོང་ཞིག་བཅོས་ན་ལ་དེ་ས་ཡིན་འདྲ་ད་ནི་ཅི་གཏོང་ཞིག་བཅོས་དགོས་ཤེས་ས་ག་ལ་བསམ་སྟེ་དེ་ཡང་སེམས་མེད་ན་མ་ཕན་མཁན་ཙོགས་ཤིག་འདུག་ག། ཡང་དེ་ཟུག་ཡང་ཡོད་ནོག་པ། དེ་ནས་ཨ་ངོ་ཕྱོགས་ནས་ཨི་ངོ་ཕྱོགས་པའི་ཨ་ངོ་ཕྱོགས་པའི་བླ་མ་མ་ནས་དྲག་པོ་ཡོད་ནའང་ཡང་དམིགས་བསལ་ལས་འབྲེལ་བ་མེད་མཁན། དཔེར་ན་ང་ཏང་དུས་རབས་10པའི་ནང་མ་ནོག་དུས་རབས་9པ་10པ་གོ་ནས་ན་ང་ཏི་བོད་དང་ལ་དྭགས་ལ་ང་ཏང་ད་དག་ས་ཨལ་ཅི་ཕྱག་བཏབ་པ་མཛད་མཁན་ནི་ལོ་ཙཱ་བ་རིན་ཆེན་བཟང་པོ་ཟེར་ཞུ་མཁན་པོ་མ་ནི་ཁོ་རང་རྒྱ་གར་མཁས་པ་ཀུན་ཚོ་པའི་ཕྱག་དཔེ་མ་ནི་དྲག་པོ་མ་ནི་མཁས་པ་ཆོས་མ་ནི་དྲག་པོ་མཁྱེན་མཁན་ཅིག་ཡོད་དེ་ནོག། དེ་ཡོད་ན་ཡང་ལྷ་བླ་མ་ཡེ་ཤེས་འོད་དང་བྱང་ཆུབ་འོད་གཉིས་ཀའི་དཔལ་ལྡན་ཨ་ཏི་ཤ། ཨ་ཏི་ཤ་དི་པཾ་ཀ་ར་ཛྙཱ་ན་ཞུ་མཁན་པོ་ང་ཏི་ཨིན་བ་གདན་འདྲེན་ཞུས་ཏོག་ག་ལེ། གདན་འདྲེན་ཞུ་ན་མཉམ་པོ་དེ་ནས་ཨ་ཏི་ཤའི་སྟེང་པོ་ནས་ཞུས་ཏོག་ག། ཝ་དཀོན་མཆོག་ལོ་ཙཱ་བ་རིན་ཆེན་བཟང་པོ་ཚོ་ཨི་ཙམ་ནཱ་ལེནྡྲའི་མཁས་པ་ཀུན་འགྲན་ན་མི་མཉམ་དེ་ཟུག་སློབ་སྦྱོང་དྲག་པོ་ཡོད་མཁན་ཅིག་ཨི་ཀ་ཡོད་དེ་ཅིག་དེ་ནས་ང་ཅི་བྱ་བོད་དགོས་ཤེས་ཅང་མི་རུག་ག་ཟེར་ན་མཉམ་པོ་དེ་ནས་ང་ཚོར་ཅེས་ལ་དེ་ནས་ལོ་ཙཱ་བ་རིན་ཆེན་བཟང་པོའི་ཞུས་ཀྱག་ཞུ་རུག་ག། ང་དེ་ནས་ཨི་བོད་དེ་གདུལ་བྱ་ཀུན་ན་མཉམ་པོ་ ལས་འབྲེལ་ཞིག་ཤུགས་ཆེན་མོ་ཞིག་མེད་པ་སང་དེ་རིང་ངས་ཅི་ཞིག་བསྟན་ན་ངས་ཅི་ཞིག་ཟུག་བཅོས་ན་ཕན་ཐོགས་པོ་གམ་འདུག་ཉུང་འདུག་ཟེར་ཏེ། འདུག་ག་ལེ། ད་དེ་ཟུག་ཏན་ཏན་ཡོང་ང་ཚོ་ཁོ་རང་ལས་འབྲེལ་ཁོ་རང་ཡོད་མེད་དེ་ཆགས་ནས་དེ་ནི་ཁོ་རང་ཡང་ཁ་ཅིག་གི་ནི་ཟུག་བཅོས་ན་ཡང་མ་ཕན་མཁན་ཅིག་ཁ་ཅིག་གི་བཅོས་ན་མིན་སེམས་མེད་ན་ཟུག་སྟེ་པེ་ཟུག་པ་ན་ཕ་རག་ཆགས་མཁན་ཙོགས་ཤིག་དེ་ཟུག་མ་ནི་ཏན་ཏན་ཡོང་ང་ཚུག་ང་དང་དཔལ་ལྡན་ཨ་ཏི་ཤའང་དེ་ནི་དེ་ཟུག་ཞིག་ག་ཟུག་ཞིག་ཡིན་པས་ན་ཡ་ལ་ད་བོད་ལ་གདན་འདྲེན་ཞུ་ག་སླེབས་ཙག་ཡེ་ཤེས་འོད་ནི་དེ་ནི་གདན་འདྲེན་ཞུ་ས་ནི་ཨབ་གྷ་ནི་སི་ཐན་ནི་བཙོན་ཁང་ན་གྲོངས། དེ་ནི་ལ་ལ་མ་བྱང་ཆུབ་འོད་པོ་ད་ཨ་ཁ་གདན་འདྲེན་ཞུ་ཨ་ཁ་སླེབས་ཟ་ནི་དེ་ནི་དེ་ཟ་ནི་ཁོང་དག་ས་རྡོ་རྗེ་གདན་ན་དེ་ག་ནི་དགོན་པ་ཞིག་ཡོད་དེ་ཀྱག་དེ་རྡོ་རྗེ་གདན་ནི་དགོན་པའི་མཁན་པོ་མཛད་དེ་ཀྱག་མ་ལོ། དེ་ནི་རྡོ་རྗེ་གདན་ནི་མཁན་པོ་མཛད་ད་རྡོ་རྗེ་གདན་ནི་དེ། ང་དང་དང་དེ་རིང་ང་དང་ཕྱོགས་ནས་བརྩིས་ན་ལག་པ་གཡོན་ཕྱོགས་མཆོད་རྟེན་ནི་ལག་མཆོད་རྟེན་ནི་གཡས་ཕྱོགས་པོ་ང་དང་རྗེ་བཙུན་སྒྲོལ་མ་ཞིག་འདུག་ག་ལེ། དེ་ད་ཁ་ཅིག་གི་ད་དེ་སྒྲོལ་མ་བོ་ཨིན་ནོག་ཟེར་ཏེ་ཞུ་རུག་ད་དེ་ཨིན་ན་མན་ཏན་ཏན་ཅིག་གི་ཟུག་ཞིག་མི་རུག་དེ་ཨིན་ན་ཨིན་ནོག་ཟེར་ཏེ་ཞུ་བ་མི་རུག་བ། འོ་དེ་སྒྲོལ་མ་བོ་དེ་ནི་བཀའ་འདྲི་ཞུས་ཀྱག་ཟེར་རུག་ལེ། ཇོ་བོ་རྗེ་དཔལ་ལྡན་ཨ་ཏི་ཤས། དེ་ནི་ང་བོད་ལ་ཆ་ན་རྒྱལ་ཅེས་འདུག་ག་རྒྱ་གར་ལ་ཨི་ཀ་འདུག་ན་རྒྱལ་ཅེས་ད་ཁོང་མ་ནི་ཁོ་རང་ནཱ་ལེནྡྲའི་མཁས་པའི་ནང་ནས་མཁས་པ། པེ་ཁོ་རང་ཁ་ཅིག་གི་པེ་ནཱ་ལེནྡྲའི་མཁན་པོ་ཟེར་འདུག་ཁ་ཅིག་གི་ཨ་ཟུག་གི་དག་ས་ང་དང་རྡོ་རྗེ་གདན་ན་དགོན་པ་ཡོད་ཀྱག་དེ་བོའི་མཁན་པོ་ནོག་ད་ནཱ་ལེནྡྲའི་མཁས་པ་གོ་ནས་རྩེ་ཕུད་ཙོགས་ཤིག་མ་ནི་ཁོ་རང་མཁས་པའི་ནང་ནས་ཡང་མཁས་པ་ཞིག་དེ་ཟུག་གྱུར་ཏེ་ཡོད་ཀྱག་དེ་ནི་ཁོང་དེ་ནི་བོད་ལ་གདན་འདྲེན་ཞུ་ཟ་ནི་དེ་མ་སྐྱོད་དང་ང་ལ་དེ་ནི་འོ་དེ་སྒྲོལ་མ་བ་ལུང་བསྟན་ཞུས་ཀྱག་ཞུ་ར་ད་ཅི་རྒྱལ། ང་ཆ་ན་རྒྱལ་ཅེས་ཟུག་ག་ང་ཨི་ཀ་འདུག་ན་རྒྱལ་ཅེས་ཟུག་ཟེར་ཏེ། དེ་ནི་སྒྲོལ་མའི་གསུང་བྱོན་ཏེ་ན། དེ་ནི་ཉེ་རང་རྒྱ་གར་ལ་བཞུགས་ན་ཉེ་རང་སྐུ་ཚེ་རིང་མོ་འདུག་སྟེ་ཡིན་ན་ཡང་འགྲོ་བ་སེམས་ཅན་ལ་ཕན་ཐོགས་པོ་ཉུང་ང་འདུག་ཟེར་ཏེ་འདུག་ག་ལེ། ཉེ་རང་རྒྱ་གར་ལ་བཞུགས་ན་སྐུ་ཚེ་ད་མ་ནས་རིང་མོ་འཚོ་ཅེས་འདུག་ཡིན་ན་ཡང་འགྲོ་བ་སེམས་ཅན་ལ་ཕན་ཐོགས་པོ་ཉུང་འདུག་ཟེར་ཏེ། བོད་ལ་ཉེ་རང་སྐྱོད་ན་སྐུ་ཚེ་རིང་མོ་ཞིག་འཚོ་ཅེས་མི་རུག་སྟེ་ཡིན་ན་ཡང་འགྲོ་བ་སེམས་ཅན་ལ་ཕན་ཐོགས་མ་རྒྱ་ཆེན་མོ་འདུག་ཟེར་ཏེ། ད་དངོས་གནས་སྐྱེས་བུ་དམ་པ་དེ་ནས་མ་ནས་ང་ཚེ་ཉུང་འཚོ་ནའང་ཕ་རག་མ་ནས་མི་རག་འགྲོ་བ་སེམས་ཅན་ལ་ཕན་ཐོགས་པོ་ཆེ་ཡོད་ན་དེ་ནས་འགྲིག་རག་དེ་ནས་ང་བོད་ལ་ཆེན་ཟེར་ཏེ་དེ་ནས་ཁོང་བོད་ལ་སྐྱོད་དེ་ལམ་སྒྲོན་ཞུ་མཁན་པོ་གསུངས་པ། དེ་ལམ་སྒྲོན་ནས་འགྲེལ་བ་ཞིག་གི་ཚུལ་ལ་དེ་ནས་ང་དང་དེ་ལམ་རིམ་ནང་འབྲེལ་ཏེ་ཉམས་ལེན་ནང་འབྲེལ་ཏེ་མ་ནས་ཕྱག་དཔེ་མང་པོ་ཞིག་ཡོད་དོ་ནོག་བོད་ལ། དེའི་ཕྱག་དཔེ་ཀུན་ཉམས་ལེན་མཛད་དེ་དེ་ནས་ལམ་རིམ་བླ་མ་བརྒྱུད་པའི་རྣམ་ཐར་ཀུན་ན་གཟིགས་ན། དེ་ནས་དཔེ་སྐྱེས་བུ་དམ་པ་མ་ནས་མང་པོ་ཞིག་གྲུབ་ཐོབ། སྒྲུབ་པ་ཉམས་ལེན་མཛད་དེ་ལམ་ཐོབ་མཁན་རྟོགས་པ་ཐོབ་མཁན་བྱང་ཆུབ་ཀྱི་སེམས་སྐྱེ་མཁན་སྦྱོར་ལམ་ཐོབ་མཁན་ཚོགས་ལམ་ཐོབ་མཁན་དེ་ཟུག་མ་ནས་མང་པོ་ཞིག་བྱུང་ཀྱག་ཞུ་རུ་བ་ལེ། འོ་དེ་ཟུག་ཡིན་ནོག་ད་དེ་ཙོགས་སེ་ད་བླ་མ་ཁ་ཅིག་གིས་རང་ར་ལས་དང་སྨོན་ལམ་ཡོད་མཁན་ནི་བླ་མ་ཁ་ཅིག་མ་རང་འདྲའི་སེམས་ཡིན་ན་ཕན་མཁན་མ་ནས་ཁ་ཅིག་མ་ནས་རང་ར་འདོད་ཆགས་ཞེ་སྡང་གཏི་མུག་གི་ནང་ཉུན་མ་ནས་མ་ཆགས་མཁན། འོ་ད་དེ་ནས་ང་ད་བྱམས་སྙིང་རྗེ་བྱང་ཆུབ་ཀྱི་སེམས་གཞན་ཕན་བརྩོན་འགྲུས་བཟོད་པ་ཨེ་ནས་ཏིང་ངེ་འཛིན་ཤེས་རབ་པོའང་ཡར་རྒྱས་མ་ནས་མ་ཆ་ན་དེ་ནས་ད་དེ་བོ་ང་ད་རང་ར་དགེ་བའི་བཤེས་གཉེན་ཟེར་མཁན་པོ་འགྱུར་ར་མེད་ཀྱག་ད། ད་མ་ལབ། དེ་ཟུག་ཞིག་ད་དེ་བོ་དགེ་བའི་བཤེས་གཉེན་ཙོགས་ཤིག་དོན་ལ་འགྱུར་ར་མེད་ཀྱག་ད་དགེ་བའི་བཤེས་གཉེན་ཟེར་མཁན་པོ་ག་ཟུག་ཞིག་དགོས་ས་ནོག་ཟེར་ན་ཀ་བོ་བསྟེན་ན་ན་མཉམ་པོ་ང་དེ་འདོད་ཆགས་ཞེ་སྡང་གཏི་མུག་ཀུན་ཉུང་ཆ། ཀ་བོ་བསྟེན་ན་ན་མཉམ་པོ་ང་དེ་ཡོན་ཏན་ཀུན་འཕེལ་ཏེ་ཆ། དེ་ཟུག་ཞིག་ག་དགེ་བའི་བཤེས་གཉེན་ཟེར་མཁན་པོ་དེ་ཟུག་ཞིག་དགོས་ས་ཀྱག་ལེ། དེ་ཟེར་དུས་ད་དེ་བོ་དགེ་བའི་བཤེས་གཉེན་ག་ཟུག་ཞིག་དགོས་ས་ནོག་ཟེར་མཁན་པོ་ཚིག་དང་པོ་ནང་གཉིས་པ་བོ་དེ་བོ་ཚར་ལེ། ད་གསུམ་པ་བོ་བཤེས་གཉེན་དམ་པ་ད་ག་ཟུག་གི་དེ་ནས་དེ་ཟུག་དགེ་བའི་བཤེས་གཉེན་པོ་ཀ་བོ་བསྟེན་ན་ན་མཉམ་པོ་ཡོན་ཏན་པོ་འཕེལ་ལ་སྐྱོན་པོ་ཉུང་ཆ། དེ་ཟུག་དེ་ཙོགས་སེ་དགེ་བའི་བཤེས་གཉེན་པོ་ག་ཟུག་གི་བསྟེན་དགོས་ས་ནོག་ཟེར་ད་བསྟེན་ཚུལ་པོ་ནོག་བཤེས་གཉེན་དམ་པ་རང་གི་ལུས་པས་ཀྱང་གཅེས་པར་འཛིན་པ་རྒྱལ་སྲས་ལག་ལེན་ཡིན་ཟེར། དེ་ཟུག་བཤེས་གཉེན་དམ་པ་དེ་ཟུག་དགེ་རྒན་ཅིག་གལ་ཏེ་ང་དང་ཐོབ་པ་ན་མཉམ་པོ་དེ་ཟུག་དགེ་རྒན་ཅིག་ང་དང་ཡོད་ད་ན་མཉམ་པོ་དེ་ག་ཟུག་གི་བསྟེན་དགོས་ས་ནོག་ཟེར་ན་རང་གི་ལུས་པས་ཀྱང་ཟེར། རང་ད་ལུས་པས་ཀྱང་གཅེས་པར་འཛིན་པ་རྒྱལ་སྲས་ལག་ལེན་ཡིན་ཟེར། གཅེས་པར་འཛིན་པ་ཟེར་གང་གཅེས་པར་འཛིན་པ་ཟེར་ན་ད་ཅི་ཡོང་ད་ག་རེ། གཅེས་པ་ཚོར་ཅེས། ཡང་ན་ཁག་ཅན་ཚོར་ཅེས། འདུག་པ་ལེ། ཁག་ཅན་བརྩི་ཅེས། འོ་ད། གཅེས་པར་འཛིན་པ་ཟེར་ན་ཁག་ཅན་བརྩི་ཅེས་ལ་ཟེར་ན་དེ་བོ་ཡང་ཨི་ཟུག་སེམས་མེད་ན་ཨི་ཟུག་ཤེས་ར་ག་ལ་མོ་ཙོགས་ཤིག་དེ་ཟུག་དེ་ཙོགས་སེ་དགེ་རྒན་ཡོད་ན་ཀ་བོ་བསྟེན་ན་ན་མཉམ་པོ་ང་དང་ཡང་འདོད་ཆགས་ཞེ་སྡང་གཏི་མུག་ཉུང་ཆ་ཡོན་ཏན་ཀུན་འཕེལ་ལ། དེ་ཟུག་དགེ་བའི་བཤེས་གཉེན་ཟེར་མཁན་པོ་ང་དང་ཐུག་པ་ན་མཉམ་པོ་དེ་ནས་དེ་བོ་རང་རང་གཟུགས་པོ་ཙམ་ཞིག་ཁག་ཅན་ཚོར་རད། རང་རང་གཟུགས་པོ་ཙམ་ཞིག་ཁག་ཅན་བརྩི་ཡད། དེ་བས་སང་ཁག་ཅན་ཆེ་ཡ་བརྩི་དགོས་ས་ནོག་དེ་བས་སང་མང་ཁག་ཅན་བརྩི་དགོས་ས་ནོག་ཅི་ཕི་ཟེར་ན་ཨི་ལུས་པོ་བས་བཞག་སྟེ་ཨི་ལུས་པོ་བས་བཞག་སྟེ། ཨི་ལུས་པོ་རྒྱལ་ལ་ཞིག་ལུས་ན་ཐང་པོ་ཞིག་ལུས་ན་ཟུར་མོ་ཞིག་མ་ཡོང་ལུས་ན་ད་ཨི་དགེ་བ་གཅིག་པས་ཨི་མི་ཚེ་གཅིག་པའི་ཀ་ང་དང་དགེ་བ་རྒྱུ་ཅོ་ཅེས་ཤིག་ཆ་ནོག་ཟེར་ཏེ། དེ་ཟུག་དགེ་བའི་བཤེས་གཉེན་ཅིག་ཐོབ་ན་ཨི་མི་ཚེ་གཅིག་པོ་མ་ནེ་ལ་སྐྱེ་བ་ནས་སྐྱེ་བ་སྐྱེ་བ་ནས་སྐྱེ་བ་སངས་རྒྱས་སི་གོ་འཕང་དེ་བོ་ཐོབ་བཅུག་ག་ནོག། སངས་རྒྱས་སི་གོ་འཕང་ཐོབ་སྟེ་འགྲོ་བ་སེམས་ཅན་ལ་ཕན་ཐོགས་ཅེས་པོའང་དེ་བོའི་བྱས་ཏེ་ཡོང་ང་ནོག། རང་རང་སྡུག་བསྔལ་མེད་མཁན་ཆ་ཅེས་པོའང་དེ་བོའི་བྱས་ཏེ་ཡོང་ང་ནོག། ཕ་མ་སེམས་ཅན་གུན་ནི་དོན་སྒྲུབ་ཅེས་པོའང་དེ་བོའི་བྱས་ཏེ་ཡོང་ང་ནོག། དེ་བོའང་སྐྱེ་བ་གཅིག་མཉམ་པོ་ཡོད་མཁན་ཅིག་མ་ནོག། སྐྱེ་བ་ནས་སྐྱེ་བ་སྐྱེ་བ་ནས་སྐྱེ་བ་སྐྱེ་བ་ནས་སྐྱེ་བ་ཕན་ཐོགས་ཅེས་ཅན་ཅིག་སོང་པ་སང་ཨི་ལུས་པོ་ང་ཏང་ན་མཉམ་པོ་ཨིན་ན་སྐྱེ་བ་མ་ནེ་མེད་དེ་ནོག། ཨིན་ན་སྐྱེ་བའི་སྐབས་མ་ནེ་ཙམ་ཞིག་ཅི་ཅོ་ནང་མ་ཅོ་ནང་ཁར་ཇི་ཙམ་ཞིག་ཟ་ན་རང་རང་ཨི་ལུས་པོ་ཕི་ཡ་ཙམ་ཞིག་ཇེ་རེ་ཅོ་ན། ཙམ་ཞིག་ཉ་ར་ཅོས་ཏེ་ཙམ་ཞིག་པེ་རྩིག་པུར་ཅོས་ཏེ་ཙམ་ཞིག་ཁག་ཅན་ཅོས་ཏེ་ཙམ་ཞིག་རིན་ཅན་ཅོས་ཏེ་བོར་ན་ཡང་ཨིན་ན་ནོག། ཡོད་ཅི་ཅན་ན་སིརཕ་ལོ་30ཨིན་འགྲོ། མང་པོ་ཨིན་ན་ལོ་40ཨིན་འགྲོ། 40ཞང་ཨིན་འགྲོ། 50ཨིན་འགྲོ་ཡ། འདུག་ག་ལེ། དེ་ཡུག་མ་ནེ་ང་ཏང་མཉམ་པོ་མེད་དེ་ནོག། ད་དེ་ཕན་ཐོགས་ཅེས་ཤིག་མེད་དེ་ནོག། དེ་ནེ་ང་ཏང་ཨི་ཀ་བོར་ཏེ་ཆ་ཅེས་ནོག། འདུག་ག་ལེ། ད་དེ་ཟུག་དགེ་བའི་བཤེས་གཉེན་ཙོགས་ཤིག་ཡོད་ན་མ་ནེ་སྐྱེ་བ་ནས་སྐྱེ་བ་ཕན་ཐོགས་ཅེས་ནོག་པ། བཀའ་སློབ་ཚིག་གསུམ་མ་ནེ་མ་སལ་ནའང་དེ་བོའི་རང་ར་སེམས་མ་ཕོག་སྟེ་ང་ཏང་སྙིང་རྗེ་གུན་ཡར་རྒྱས་ཆ་ན་ང་ཏང་འདོད་ཆགས་ཞེ་སྡང་གཏི་མུག་གུན་ཉུང་ཆ་ན་དེ་ནེ་དེ་བོའི་བྱས་ཏེ་མ་ནེ་སྐྱེ་བ་ནས་སྐྱེ་བ་སངས་རྒྱས་སི་གོ་འཕང་མ་ཐོབ་ཚག་པ་སངས་རྒྱས་སི་གོ་འཕང་ཐོབ་ཚར་ཏེ་སྟིང་ནེ་ཡང་མ་ནེ་ཕན་ཐོགས་ཡོད་མཁན་ཅིག་དེ་ཟུག་ཞིག་ཡོང་ཅེས་ནོག་ག་ལེ། སོང་པ་སང་དེ་ཟུག་དགེ་བའི་བཤེས་གཉེན་པོ་དེ་ནེ་རང་གི་ལུས་པོས་ཀྱང་གཅེས་པར་བྱེད་པ་རང་གི་ལུས་པོས་ཀྱང་མ་ནེ་རང་གི་ལུས་པོ་ཙམ་ཞིག་གཅེས་པ་ཚོར་ར་རང་ར་ལུས་པོ་གཟུགས་པོ་དེ་བོའི་སང་ཁག་ཅན་ཚོར་དགོས་ས་ནོག། ཁག་ཆེ་ཡ་རྩི་དགོས་ས་ནོག་ཟེར་ཏེ། འོ་དེ་ཟུག་རྩི་ཅེས་པོ་དེ་ནེ་རྒྱལ་སྲས་བྱང་ཆུབ་སེམས་དཔའ་གུན་ནེ་ཡང་ལག་ལེན་དེ་ཟུག་མཛད་ད་ནོག། དེ་ཉེ་ཞ་གུན་ནེ་ཡང་ལག་ལེན་དེ་ཟུག་མཛད་དགོས་ས་ནོག་ཟེར་ག་མ་ད་ལབ་བྱ་དུ་ད་དེ་ཟུག་ཞིག་ཨིན་ཀྱག་ལེ། དེ་བོ་སོང་ཧ་ལ། དེ་ནེ་ཨ་ཆ་སྙིང་རྗེ་ཟེར་ཞུ་མཁན་པོ་ཉེ་ཞུས། དེ་ད་སྤྱི་བཏང་ནེ་ད་ཀི་ཏབ་གུན་ནི་ནང་ཨི་ཟུག་ཅོས་ན་ཡང་རྒྱས་པ་རྒྱས་པའི་ནང་ཆ་ན་དེ་ང་ཏང་དགེ་བའི་བཤེས་གཉེན་བསྟེན་ཚུལ་ཟེར་ན་མཉམ་པོ་དེ་ནེ་བསམ་པའི་བསྟེན་ཚུལ་ནང་སྦྱོར་བའི་བསྟེན་ཚུལ་ཟེར་ཅིག། དེ་ནེ་བསམ་པའི་བསྟེན་ཚུལ་པོ་དེ་ནེ་དད་པ་སྦྱང་བ་དང་བཀའ་དྲིན་རྗེས་སུ་དྲན་པ་ཟེར་ད་རྡོག་རྡོག་བཤད་ན་ལ་མོ་ཅོས་སེ་ཟེར་ན་ཅི་ནོག་ཟེར་ན་དགེ་བའི་བཤེས་ས་ད་བསམ་པའི་བསྟེན་ཚུལ་ཟེར་ན་བསམ་པ་ན་བསྟེན་ཚུལ་དེ་ནེ་པྲེག་ཊི་ཀལ་བསྟེན་ཚུལ་ཟེར་ཅིག། བསམ་པའི་ནང་ནེ་ག་ཟུག་བསྟེན་དགོས་ས་ཀྱག་ཟེར་ན། བསམ་པའི་ནང་ནེ་ད་ལ་མོ་ཅོས་སེ་ཟེར་ན་ཨི་ཟུག་ཞིག་ནོག་པ་ཡ། བསམ་པའི་ནང་ནེ་བསྟེན་ན་ལ་ཅི་ཅོ་དགོས་ས་ཀྱག་ཟེར་ན་ང་ལ་དགེ་བའི་བཤེས་གཉེན་ད་དགེ་བའི་བཤེས་གཉེན་ང་ཏང་སངས་རྒྱས་ཨིན་འགྲོ་སངས་རྒྱས་མན་འགྲོ། དགེ་བའི་བཤེས་གཉེན་ང་ཏང་པར་པ་ལ་སྐྱོན་ནང་མཐོང་འགྲོ་ཡོན་ཏན་ནང་མཐོང་འགྲོ། དགེ་བའི་བཤེས་གཉེན་སྐྱོན་འདུག་ག་ལ་བསམ་སྟེ་རང་རང་ཅང་གང་ཕན་ཐོགས་ས་མ་ནོག་ལེ། བླ་མ་དགེ་བའི་བཤེས་གཉེན་ཀ་ཟུག་ཞིག་ན་འོ་ཁོ་ཨི་སྐྱོན་འདུག་ཨ་སྐྱོན་འདུག་ཟེར་ཏེ་ཙམ་ཞིག་ལྟ་ས་ཅང་གང་རང་རང་ཕན་ཐོགས་མ་ནོག། དེ་བས་སང་ཡོན་ཏན་ཙ་པིག་ཞིག་མ་ནེ་མེད་ན་འོ་ཡོན་ཏན་ཨི་ཟུག་ཞིག་འདུག་ག་ལ་བསམ་ན་རྗེས་སུ་རང་དགེ་བ་སྐྱེ་ནོག། རང་རང་ཕན་ནང་ཐོགས་ནོག། ཁོང་སར་ཀ་ནེ་བཀའ་སློབ་པོ་རང་རང་སེམས་མ་འཇུག་ཅེས་སང་ཅི་ཚང་མས་ཅི་ས་གང་ཐོག་ནེ་ཕན་ཐོགས་ཡོང་ནོག་ལེ། སོང་པ་སང་བསམ་པ་ཟེར་ཀ་མེད་ན་རྩ་བ་དད་པ་སྦྱང་བ་དང་བཀའ་དྲིན་རྗེས་སུ་དྲན་པ་ཟེར་ཏེ་ཀི་ཏབ་གུན་ན་ཡོང་ཅན། དད་པ་སྦྱང་བ་ད་དད་པ་སྦྱང་ཅེས་ཟེར་དད་པ་ཀ་ཟུག་སྐྱེ་ནོག་ཟེར་ན་ཡོན་ཏན་ནི་ཕྱོགས་པོ་བསམ་པ་བཏང་ཅེས། དགེ་བའི་བཤེས་གཉེན་ལ་སྐྱོན་ནི་ཕྱོགས་པོ་ཐུགས་བསམ་མ་སལ་ལ་ཡོན་ཏན་དགེ་བའི་བཤེས་གཉེན་ནི་ཡོན་ཏན་པོ་ཡང་ཡང་བསམ་དགོས་ས་ཀྱག་ལེ། ཡོན་ཏན་པོ་ཡང་ཡང་བསམ་མ་ནང་མཉམ་པོ་དད་པ་ཡིད་ཆེས་སྐྱེ་ཀྱག། དད་པ་ཡིད་ཆེས་སྐྱེ། ཡོན་ཏན་པོ་རྒྱལ་ལ་ཡང་ཡང་བསམ་མ་ནང་ཕྱོགས་གཅིག་ནེ་དད་པ་ནང་ཡིད་ཆེས་སྐྱེ་ཀྱག། ཕྱོགས་གཅིག་ནེ་དེ་ནེ་ཁོང་དེ་ནེ་ཉེ་རང་ཙམ་ཞིག་ཕན་ཐོགས། ཁོང་ཉེ་རང་འདོད་ཆགས་སྐམ་ཆ་ལ་ཕན་ཐོགས་ས། བཟོད་པ་སྐམ་ཆ་ལ་ཕན་ཐོགས་ས། ཅི་ལོ། ཞེ་སྡང་སྐམ་ཆ་ལ་ཕན་ཐོགས་ས། གཏི་མུག་སྐམ་ཆ་ལ་ཕན་ཚིག་ཅེས་དང་ཡང་དེ་ཟུག་སྐམ་ཆ་ཡང་དེ་མ་ན་མ་རིག་པ་སྐམ་ཆ་ལ། འདུག་ག་ལེ། མ་རིག་པ་ཟེར་ན་མ་ཤེས་པ། མ་ཤེས་ད་ཆོས་ཤེས་ས་མེད་ན་དེའུ་ཆོས་མ་ཤེས་པ་བོ་ཉུང་ཅོས་ཏེ་ཤེས་མཁན་ཅོས། འདུག་ག་ལེ། འོ་དེ་སློབ་སྦྱོང་ཞིག་སལ་ཏེ་ཡོད་ན། དེ་ནི་མ་རིག་པ་སྐམ་ཅོས་སོང་ནོག་ལེ། མ་རིག་པ་འདོད་ཆགས་ཞེ་སྡང་གཏི་མུག་གསུམ་ན་གཏི་མུག་པོ་སྐམ་ཅོས་ཏེ་ཡོན་ཏན་ཤེས་བཅུག་སྟེ་ཡོད་ན་དེ་ནི་དེ་གོ་ནང་དགེ་བའི་བཤེས་གཉེན་སོང་སྟེ་ནོག། ད་དེ་ཟུག་པའི་ཉེ་རང་ཨིན་བ་ཙམ་ཞིག་བཀའ་དྲིན་བསྐྱངས་ཏེ་ཡོད་དེ་བཀའ་དྲིན་ཀུན་བསམ་ཅེས་ད་ཁོང་བཞེས་ཏེ་ང་ཨི་ཆོས་པོ་ཤེས་མཁན་སོང་། ཁོང་བཞེས་ཏེ་ངའི་ཨི་སྙིང་རྗེ་འཕེལ་ཏེ་ཡོངས། ཁོང་བཞེས་ཏེ་དེ་ནི་ངའི་འདོད་ཆགས་པོ་ཉུང་སོང་། ཁོང་བཞེས་ཏེ་ང་དེ་པའི་ཤེས་རབ་པོ་རྒྱས་ཏེ་ཡོངས། ཁོང་བཞེས་ཏེ་ངའི་གཏི་མུག་པོ་ཉུང་སོང་ཟེར་ཅིག། འོ་དེ་ཟུག་གི་བསམ་པའི་བསྟེན་ཚུལ་བོ་བཀའ་དྲིན་རྗེས་སུ་དྲན་པ་ཟེར་མཁན་པོ་བསྟེན་ཚུལ་དེ་ཟུག་གི་ནོག་ལེ། སོང་ང་། དེའི་སྟེང་ནས་དེ་ནས་སྦྱོར་བའི་བསྟེན་ད་སྦྱོར་བའི་བསྟེན་ཚུལ་ནི་ད་ཁོང་མེ་ང་མ་ནི་བཀའ་དྲིན་ཆེན་མོ་ཡིན། ཁོང་བཞེས་ཏེ་ང་ཨི་བོ་ཤེས་ཟེར། དེ་ནས་ཁོང་བཀའ་དྲིན་རྗེས་སུ་དྲན་བཀའ་དྲིན་མ་ཤེས་ལོ་བཀའ་དྲིན་གསབ་ཅེས། འདུག་ག་ལེ། ད་བཀའ་དྲིན་གསབ་ཅེས་ཟེར་བས་དེ་ནས་ཁོང་དེ་ནས་པེ་ད་ཅི་ནང་བསྙེན་བཀུར་ཞུ་ཅེས་ཟེར་ན་ད་ཁོང་ཐོ་རེ་ཟུར་མོ་ཡོང་བ་ད་དེ་ནས་ཡང་ཅིག་གི་ཕྱག་རོགས་ཡ་ཏོ་ཅོ་ཅེས་ཡ་ཙོགས། དེ་ནས་ཁོང་ཨ་བོ་ནི་ཝང་ཡོད་ན་ཨ་ཝང་སྐྱལ་ཅེས་ཨ་ཝང་བསུ་ཅེས། དེ་ནས་ད་ཅི་ཟུག་ད་བསྙེན་བཀུར་ཞུ་ཅེས་ཟེར་ན་ད་དེ་ནི་ཁོང་ཡང་འདོན་ཐང་ཞིག་ཕུལ་ཅེས་ཇ་ཞིག་ཕུལ་ཅེས་ཆུ་ཞིག་ཕུལ་ཅེས་ད་དེ་ཀུན་བསྙེན་བཀུར་གྱི་སྒོ་ནས་ད་དེ་ཀུན་ནང་སྦྱོར་བའི་བསྟེན་ཚུལ་ཡིན་ཚུལ། ད་དེ་ཁོང་དགེ་བའི་བཤེས་གཉེན་ཨ་ཝང་སྐྱལ་ཅེས་ཨི་ཝང་བསུ་ཅེས་ཡང་སྤེ་ར་ཆུན་ཙོགས་ཤིག་མི་ར་ལེ། མ་ནི་ཁག་ཅན་ཁག་ཅན་གྱུར་ཏོ་ཀྱག་ལེ། དག་ས་ང་ཏང་སངས་རྒྱས་སི་མཚན་བཟང་པོ་32དང་དཔེ་བྱད་80ཟེར་ཅིག་འདུག་ག་ལེ། དེའི་ནང་ནས་ཡང་ང་ཏང་ཨི་ཟུག་འདུག་བ། ཕྱག་དང་ཞབས་པ་འཁོར་ལོ་ཡོད་མཁན་སངས་རྒྱས་སི་ད་ཐུན་མོང་མ་ཡིན་པའི་མཚན་བཟང་པོ་འོ་ནང་ནས་ད་ཕྱག་དང་སངས་རྒྱས་སི་ལག་མཐིལ་ནང་ཞབས་པ་རྐང་པའི་རྐང་མཐིལ་ལས་ཀ་འཁོར་ལོ་ཡོད་ཀྱག་ཞུ་རོ་ལེ། འཁོར་ལོ་ང་ཏང་ཨི་ཟུག་འཁོར་ལོ་ཙོགས་ཅི་ཤོག་དྷརྨ་ཅཀྲ་ཆོས་འཁོར་ཆོས་ཀྱི་འཁོར་ལོ་ཡོད་ཀྱག་ཟེར་དོ་ལེ། རྟགས་རི་མོ་ཡོད་ཀྱག་ལེ། ཨི་ཟུག་ནག་ཤ་ཙོགས་ཤིག་ཡོད་ཀྱག་ལེ། ང་ཏང་ལག་པའི་ཀ་འཁོར་ལོ་རྐང་མཐིལ་ལ་འཁོར་ལོ། ད་དེ་ཕྱག་དང་ཞབས་པའི་ཡོག་ག་འཁོར་ལོ་ཅི་ཕི་ཡོངས་ཏེ་ནོག་སངས་རྒྱས་ན་མཉམ་པོ་ཟེར་ན་མཉམ་པོ། རྒྱལ་བ་བྱམས་པས་ཅི་གསུངས་སུ་ཀྱག་ཟེར་ན་མངོན་རྟོགས་རྒྱན་ནང་ནས། བླ་མ་སྐྱལ་ཅེས་དང་བསུ་ཅེས། བླ་མ་ཨ་བོ་ཆུ་བླ་མ་ཨི་བོ་ཆུ་ནས་ཨ་བོ་ཆུ་ཡ་ལོག་སེ་སྐྱོད་ད་ན་མཉམ་པོ་ཨ་ཀ་སྐྱལ་ལ་ཁྱེར་ཅེས། བླ་མ་ཨ་བོ་ནས་ཨི་བོ་ཡ་སྐྱོད་ད་ན་མཉམ་པོ་ཕེབས་བསུ་ཞུ་ཅེས། འདུག་ག་ལེ། འོ་ད་བླ་མ་སྐྱལ་ཅེས་དང་ཕེབས་བསུ་ཞུ་ཅེས་པའི་བཞག་སྟེ་སངས་རྒྱས་ན་མཉམ་པོ་ཕྱག་དང་ཞབས་པའི་ནང་འཁོར་ལོ་ཡོངས་སུ། ད་དེ་བླ་མ་སྐྱལ་ཅེས་དང་བསུ་ཅེས་དགོས་ན་ཨི་ཟུག་ནོག་པ། བླ་མ་དག་ས་སྦྱོར་བའི་བསྟེན་ཚུལ་ཟེར་མཁན་པོ། བླ་མ་བསྟེན་ཚུལ་ག་ཟུག་བསྟེན་དགོས་ས་ནོག་ཟེར་ན། དཔེ་བཞག་སྟེ་ན་རང་རང་ལུས་པོ་ཙམ་ཞིག་ཀ་དར་བཅོ་བ་དེ་བས་སང་ཀ་དར་མ་རང་ལ་བླ་མ་བཅོ་དགོས་ས་ནོག་ཅི་ཟེར་ན་ཨི་ལུས་པོ་ད་སྐྱེ་བ་གཅིག་མ་ནས་མ་ཕན། བླ་མ་སྐྱེ་བ་ནས་སྐྱེ་བ་ཕན་མཁན་བཅོ་ནོག་འདུག་ག་ཨི་ལུས་པོ་ད་མ་ནས་སྡུག་བསྔལ་ཞིག་ཡོང་ཡང་སྡུག་བསྔལ་ཡང་སྡུག་བསྔལ་ཡོང་བཅོ་ནོག་ད་ཨི་བླ་མ་འོ་དེ་ཚུགས་མ་ནས་མེད་ད་བདེ་བའི་འབྱུང་གནས། ང་ཏང་བདེ་བའི་འབྱུང་གནས། བདེ་བའི་འབྱུང་གནས་ག་ཟུག་ནོག་ཟེར་ན་ཨི་སྐྱིད་པོ་ཚང་མ་བླ་མའི་བཞག་སྟེ་ཡོང་ནོག་ཟེར་ཏེ། ཅི་ཟེར་ན་ཨི་བླ་མའི་བཞག་སྟེ་ང་ཏང་ཆོས་ཤེས་ས་ནོག་ཆོས་ཤེས་ས་ན་མཉམ་པོ་ཉམས་ལེན་བཅོ་ཤེས་ཆ་ནོག་དེ་ཉམས་ལེན་བཅོ་ན་མཉམ་པོ་ཨི་ཚེ་དང་སྐྱེ་བ་རྟིང་མ་ཚང་མ་ལ་སྐྱིད་པོ་ཡོང་ཅེས་པོ་དེ་ནས་ཡོང་ནོག་ཟེར། ད་དེ་རིང་དེ་ཟུག་ཞིག་ཚང་མ་ལ་ཇུ་ལེ།